ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܐܝܬܠܢ ܚܕ ܐܪܚܐ ܡܢ ܐܬܪܐ ܕܣܘܝܕܢ، ܡܕܝܢܬܐ ܕܣܬܘܟܗܘܠܡ. ܗܘ ܝܠܗ ܡܝܩܪܐ ܪܒܝ ܝܥܩܘܒ ܝܘܚܢܢ. ܪܒܝ ܝܥܩܘܒ، ܐܢܐ ܡܢ ܓܒܐ ܕܓܢܝ ܩܒܘܠܘܟܘܢ ܝܘܢ ܒܫܝܢܐ، ܘܓܢܐ ܙܐ ܐܕܝܐ ܥܠ Skype ܝܠܗ ܡܢ ܪܘܣܝܐ، ܚܙܚ ܡܘܕܝ ܒܬ ܬܢܝܐ. ܓܢܐ ܦܩܕܐ. ܡܢ ܩܕܡܝܬܐ ܒܥܝܢ ܕܪܝܢ ܫܠܡܐ ܥܠ ܕܝܘܟܘܢ، ܪܒܝ ܝܥܩܘܒ، ܪܒܝ ܘܠܘܕܝܐ، ܫܠܡܐ ܥܠܘܟܘܢ. ܪܒܐ ܒܚܕܝܐ ܝܘܢ ܩܕ ܐܕܝܘܡ ܒܬ ܦܩܚ ܥܡܘܟܘܢ ܒܕܐܗܐ ܐܘܪܚܐ ܕinternet. ܘܡܢ ܒܬܪ ܗܕܐ ܕܪܝܢ ܫܠܡܐ ܥܠ ܟܠܗ ܒܢܝ̈ ܐܘܡܬܢ ܩܕ ܒܚܝܐ ܝܢܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ. ܫܠܡܐ ܠܘܟܘܢ ܘܠܘܕܝܐ، ܫܠܡܐ ܠܚܬܐ ܓܢܝܬ، ܫܠܡܐ ܠܘܟܘܢ ܓܫܩܢ̈ܐ ܚܒܝܒ̈ܐ. ܐܢܐ ܝܘܢ ܝܥܩܘܒ ܡܝܫܐܝܠ ܢܒܝܐ ܝܘܚܢܢ، ܒܒܝ ܕܐܘܪܡܝ ܝܠܗ، ܟܝܢܒܛ. ܐܚܢܢ ܗܘܝܚ ܓܘ ܠܒܢܢ، ܓܪܘܣܚ ܓܘ ܠܒܢܢ. ܓܘ ܠܒܢܢ ܩܡ ܕܗܘܝ ܠܢ ܪܒܐ ܓܓܠܐ ܐܘܡܢܝܐ ܘܫܘܝܫܝܐ ܘܐܘܡܬܢܝܐ ܓܘ ܥܒܕܢ ܓܘ ܠܒܢܢ، ܗܐ ܡܢ ܫܢܬܐ ܕ1945، ܝܢ ܣܢܬܢܐ ܗܠ ܫܢܬܐ ܕ1990. ܫܢܬܐ ܕ1990 ܐܬܐ ܠܝ ܩܐ ܣܘܝܕܢ، ܐܘܦ ܠܐܟܐ ܓܘ ܣܘܝܕܢ ܫܘܠܢ̈ܐ ܫܘܝܫܝܐ ܘܝܘܕܥܐ ܐܣܠܢ ܠܐ ܟܠܝ ܠܝ ܡܢܝܗܝ ܗܝܟ ܚܕ ܥܕܢܐ، ܡܫܘܝܢ ܓܘ ܚܕ ܫܘܫܛܐ ܚܝܠܢܐ ܓܘ ܕܐܗܐ ܡܢܕܝ. ܓܘ ܠܒܢܢ ܐܝܬ ܗܘܐ ܠܢ ܚܕ ܓܘܕܐ ܥܡܝܐ ܐܫܘܪܝܐ، ܕܪܩܕܐ ܐܫܘܪܝܐ ܓܘ ܠܒܢܢ. ܘܓܘ ܠܒܢܢ ܟܐ ܗܘܐ ܠܢ ܚܕ ܕܣܬܐ، ܪܒܝ ܕܝܢ ܗܝ ܥܕܢܐ ܝܗܘܐ ܢܝܟܘܠܐ ܐܒܪܗܡ، ܐܠܗܐ ܡܢܚ ܠܗ. ܘܚܪܬܐ ܐܢܐ ܗܘܐ ܠܝ ܕܐ ܠܦ ܠܝ ܟܡܐ ܫܢ̈ܐ ܬܚܘܬ ܐܝܕܐ ܕܐܗܐ ܪܒܝ. ܚܪܬܐ ܩܡ ܕܗܘܐ ܠܝ ܢܣܝܢܐ ܓܘܪܐ ܘܩܪܐ ܠܝ ܘܠܦ ܠܝ ܒܘܬ ܪܩܕܐ ܪܒܐ ܓܘ ܒܝܬ ܨܘܒܐ ܕܐܡܪܝܟܝ̈ܐ، AUB ܐܡܪܝ ܠܗ، ܩܪܐ ܠܝ International Folk Dance، ܝܥܢܝ ܪܩܕܐ ܦܘܠܟܠܘܪܝܐ ܬܒܝܠܝܐ. ܚܪܬܐ ܕܐܟܝ ܬܢܝ ܗܘܐ ܠܝ ܡܠܦܢܐ ܕܪܩܕܐ، ܕܪܩܕܐ ܐܫܘܪܝܐ. ܠܐܟܐ ܒܥܝܢ ܬܢܢ، ܐܚܢܢ ܓܘ ܒܝܬ ܨܘܒܐ ܗܡܫܐ ܐܝܟ ܐܫܘܪ̈ܝܐ ܫܪܟܚ ܗܘܐ ܩܘܪܒܐ ܕ100 ܐܬܪ̈ܘܬܐ، 110 ܐܬܪ̈ܘܬܐ. ܐܚܢܢ ܐܝܟ ܓܘܕܐ ܐܫܘܪܝܐ، ܓܘܕܐ ܐܡܢܝܐ ܥܡܝܐ ܐܫܘܪܝܐ، ܟܐ ܦܠܛܚ ܗܘܐ ܩܕܡܝܐ ܓܘ ܟܠܗ ܐܘܡܘܬ̈ܐ. ܩܐ ܕܐܗܐ ܡܢܕܝ ܒܥܝܢ ܬܢܢ ܒܘܬ ܪܩܕܐ ܕܝܢ، ܐܚܢܢ ܚܕܐ ܬܫܥܝܬܐ ܪܒܐ ܪܒܐ ܡܠܝܬܐ ܡܢ ܥܬܝܪܘܬܐ ܕܐܘܡܢܘܬܐ ܓܘ ܪܩܕܐ ܘܓܘ ܡܘܙܝܩܐ، ܥܕܢܐ ܕܐܒܗ̈ܬܢ ܘܗܠ ܐܕܝܐ ܫܒܝܩܐ ܝܢܐ ܚܕ ܡܝܪܬܓܪܘܬܐ ܝܢ ܚܕ ܕܟܪܐ، ܐܝܢܐ ܥܠ ܕܘ ܦܫܡܬܐ ܒܬ ܐܡܪܢܗ، ܡܦܫܡܢܬܐ ܪܒܐ ܪܒܐ ܓܘܪܬܐ، ܩܕ ܐܚܢܢ ܡܛܝܚ ܠܐܕܝܘܡ ܥܠ ܕܘܟܬܐ ܕܨܝܦܪ ܓܘ ܐܘܡܢܘܬܐ ܦܘܠܟܠܘܪܝܬܐ، ܝܢ ܐܡܢ̈ܐ ܫܦܝܪ̈ܐ ܕܪܩܕܐ ܐܫܘܪܝܐ، ܡܛܝܚ ܥܠ ܨܝܦܪ. ܝܢ ܨܢܝܘܢ ܕܐܡܪܢ ܛܘܦܣܐ ܩܐ ܚܕܟܡܐ ܪܩܕܐ، ܩܐ ܕܐܢܝ ܪܩܕܐ ܩܕ ܝܢܐ ܟܠܠܐ ܝܢ ܥܩܪܐ ܕܟܠ ܚܕ ܪܩܕܐ ܡܘܕܝ ܟܐ ܝܗܒܠ ܡܥܢܝܐ. ܐܝܬܠܢ ܐܢ ܐܡܪܚ ܚܓܐ، ܦܝܫܐ ܝܠܗ ܟܬܝܒܐ ܒܚܒܪܐ ܕܚܝܬ ܓܡܠ، ܠܫܢܐ ܕܥܪܒܝܐ ܩܪܝ ܠܗ ܚܝܬ ܓܝܡ، حج. ܐܚܢܢ ܐܗܐ ܚܓܐ ܝܠܗ ܪܩܕܐ ܕܕܒܚܐ ܘܗܝܡܢܘܝܬ̈ܐ ܩܐ ܣܦܝܬܐ ܩܐ ܦܪܨܘܦܐ، ܝܢ ܗܝܡܢܘܝܬ̈ܐ ܣܦܝܬܐ ܥܠܝܬܐ ܕܦܪܨܘܦܐ ܫܩܠܝ ܫܘܠܛܢܐ، ܝܠܗ ܕܒܩܝ ܐܢܝ ܚܓܐ ܩܕ ܝܗܒܝ ܚܕ ܚܝܠܐ ܪܘܚܢܝܐ ܩܐ ܕܐܢܝ ܥܒܕ̈ܐ ܩܕ ܒܐܬܝܐ ܝܬܝܒܐ ܓܘ ܐܬܪܐ ܕܐܫܘܪ. ܩܐ ܕܐܗܐ ܡܢܕܝ، ܪܩܕܐ ܕܚܓܐ ܐܝܬܠܗ ܚܕ ܢܘܩܙܐ ܕܘܠܐ، ܐܢܝ ܢܘܩܙ̈ܐ ܕܘܠܐ ܟܐ ܦܝܫܝ ܟܬܝܒܐ 6 ܠ8، ܝܢ 6 ܠ6، ܐܢܝ ܢܘܩܙ̈ܐ ܟܐ ܦܝܫܝ ܟܬܝܒܐ ܘܟܐ ܐܙܠܝ ܐܢܝ ܪܩܕܐ ܒܝܗ. ܐܚܢܢ ܓܘ ܪܩܕܐ ܕܝܢ، ܐܢܝ ܚܓܐ ܩܕ ܪܩܕܚ ܠܗܘܢ، ܟܐ ܪܩܕܚ ܠܗܘܢ ܪܒܐ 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 ܦܨܠܐ. ܪܒܐ ܪܒܐ ܦܨܠܐ. ܝܢ ܡܨܝܢ ܐܡܪܢ ܙܘܕܐ ܡܢ 300 ܦܨܠܐ ܕܪܩܕܐ ܕܚܓܐ ܐܝܬܠܢ ܓܘ ܕܘܢܝܐ. ܐܝܢܐ ܥܩܪܐ ܟܠܠܐ ܕܝܗ ܝܢܐ ܚܓܐ ܚܡܫܐ ܪܩܕܐ ܗܠ ܐܫܬܐ ܪܩܕܐ ܝܢܐ. ܩܕ ܐܢܝ ܝܠܗ ܐܣܐ ܕܐܢܝ ܪܩܕܐ ܘܐܣܐ ܕܐܢܝ ܦܨܘܠܝܬ̈ܐ. ܘܝܠܗ ܡܣܠܐ ܕܕܐܟܝ ܟܠܚ ܘܕܐܟܝ ܫܩܠܚ ܦܨܘܠܬܐ ܒܓܘܫܬܐ ܕܝܢ ܘܡܬܝܬܐ ܕܐܩܠܢ، ܕܐܟܝ ܡܨܚ ܐܙܠܚ ܘܐܬܚ ܒܐܩܠܐ. ܒܣ ܐܡܪܢ ܚܓܐ ܝܠܗ ܪܩܕܐ ܕܕܒܚܐ، ܕܗܝܡܢܘܬܐ، ܕܡܢܬܝܬܐ، ܕܬܫܡܫܬܐ، ܕܨܠܘܬܐ، ܕܟܠ ܡܢܕܝ ܒܥܝܬ ܬܢܝܬܘܢ ܒܕܗܝ ܗܝܡܢܘܬܐ ܐܫܘܪܝܬܐ ܩܕ ܐܝܬ ܗܘܐ، ܐܗܐ ܡܢܕܝ ܐܝܬܢ. ܘܚܓܐ ܝܠܗ ܚܕ ܪܩܕܐ، ܐܝܟ ܚܙܝܬܘܢ ܓܘ ܩܝܘܡܝܬ̈ܐ ܕܐܫܘܪ̈ܝܐ، ܓܘ ܗܝܟܠܐ، ܚܙܝܬܘܢ ܚܕܟܡܐ ܕܣܝܬ̈ܐ ܟܠܝ ܠܕܐܗܐ ܓܒܐ ܠܕܗܘ ܓܒܐ. ܚܕܟܡܐ ܡܢܝܗܝ ܒܓܘܓܐ ܝܢܐ ܥܠ ܓܒܐ ܝܡܝܢܐ ܝܢ ܪܣܬܐ، ܘܚܕ ܓܒܐ ܒܓܘܓܐ ܝܢܐ ܥܠ ܓܒܐ ܟܦܠܐ ܝܢ ܣܡܠܐ. ܩܐ ܕܐܗܐ ܡܢܕܝ ܒܚܙܝܬܘܢ ܐܘܦ ܪܫܝܗܝ ܚܕ ܓܗܐ ܒܐܬܝܐ ܠܕܐܗܐ ܓܒܐ، ܩܐ ܓܒܐ ܪܣܬܐ، ܘܚܕ ܓܒܐ ܒܐܬܝܐ ܩܐ ܟܦܠܐ. ܘܐܢܝ ܥܕܢܐ ܕܝܗ ܐܝܬܢ ܚܕ ܬܢܬܢܬܐ ܒܩܠܐ ܡܘܙܝܩܝܐ ܡܢ ܙܡܪ̈ܐ ܝܢ ܐܢ ܐܢܫ̈ܐ ܕܣܬ ܙܡܪ̈ܐ ܩܕ ܝܢܐ ܒܙܡܪܐ، ܐܢܝ ܕܐ ܡܢܝܗܝ ܒܓܘܘܒܐ ܝܢܐ ܒܐܘܪܚܐ ܕܬܪܝ ܡܢܕܝܢ̈ܐ. ܚܕ ܡܢܕܝ ܓܘ ܠܫܢܐ، ܚܕ ܡܢܕܝ ܓܘ ܟܠܗ ܦܓܪܐ. ܦܓܪܐ ܐܝܡܢ ܒܓܘܓܐ ܝܠܗ، ܐܝܬܠܗ ܩܢܘܢ ܫܪܥܬ ܕܐܟܝ ܟܠܐ ܦܓܪܐ. ܐܗܐ ܦܓܪܐ ܓܪܓ ܟܠܐ ܕܘܙ، ܦܓܪܐ ܓܪܓ ܢܩܒܐ ܐܘܪܙܐ ܓܪܓ ܗܘܝ ܟܠܝܐ ܕܘܙ، ܦܓܪܐ ܠܐ ܪܫܐ ܠܐ ܠܬܚܬ، ܠܐ ܪܫܐ ܠܐ ܠܥܠ، ܗܡܫܐ ܪܦܬܐ ܓܘ ܓܚܘܟܬܐ، ܓܘ ܦܬܐ ܕܐܢܫ̈ܐ، ܘܩܒܘܠܐ ܝܢܐ ܗܘ ܬܦܩܬܐ، ܝܢ ܗܘ ܢܝܫܐ ܕܗܝ ܚܘܪܙܐ، ܓܪܓ ܩܒܠܝ ܠܗ ܐܢ ܚܕܘܬܐ ܝܠܗ، ܦܬܐ ܓܚܟܢܬܐ، ܐܢ ܝܠܗ ܦܨܚܬܐ، ܕܗܘܝ ܪܒܐ ܦܨܝܚܐ، ܐܢ ܗܘܐ ܠܗ ܚܕ ܝܠܐ ܠܘܬ ܚܕ ܓܕܫܐ ܝܢ ܚܕ ܡܢܕܝ، ܡܒܝܢܐ ܫܘܦܐ ܕܚܫܐ ܥܠ ܦܬܐ ܕܐܢܝ ܡܩܪܒܢ̈ܐ ܕܐܢܝ ܪܩܕܐ. ܒܓܘܫܬܐ ܕܝܗ، ܩܕ ܝܢܐ ܒܓܘܓܐ ܒܪܩܕܐ، ܐܗܐ ܪܩܕܐ ܟܐ ܝܗܒܠ ܬܡܡܬܐ ܕܗܝ ܙܘܝܚܐ ܩܕ ܒܩܝܡܐ ܝܢܐ ܒܝܗ. ܒܣ ܕܝܠܢ ܚܓܐ ܝܠܗ ܕܒܚܬܐ. ܐܢܐ ܒܛܠܒܐ ܡܢ ܟܠܗ ܐܘܡܢ̈ܐ ܘܡܢ ܟܠܗ ܣܝܘܡ̈ܐ ܘܟܬܒ̈ܐ ܘܡܫܘܚ̈ܐ ܩܕ ܒܟܬܒܐ ܝܢܐ، ܝܕܥܝ ܩܡܘܕܝ ܒܟܬܒܐ، ܓܪܓ ܡܬܚ ܐܝܩܪܐ ܩܐ ܬܫܥܝܬܐ ܕܝܢ، ܩܕ ܐܝܡܢ ܗܘܝܐ ܠܚܕ ܚܓܐ، ܡܘܕܝ ܟܬܒܚ ܩܬܗ، ܘܗܘ ܙܡܪܐ ܡܘ ܙܡܪ، ܘܐܢ ܐܢܫ̈ܐ ܡܘ ܪܩܕܝ، ܡܘ ܡܬܝ ܐܝܩܪܐ ܩܐ ܕܐܗܐ ܪܡܙܐ ܩܕ ܝܠܗ ܪܡܙܐ ܐܠܗܝܐ. ܐܢ ܐܙܠܚ ܩܐ ܚܕ ܪܩܕܐ ܐܚܪܢܐ ܝܐܡܪܚ ܫܝܚܢܐ، ܐܝܟ ܟܠܢ ܫܡܝܥܚ ܫܝܚܢܐ. ܫܝܚܢܐ ܟܐ ܦܐܫ ܝܗܒܐ ܛܘܦܣܐ ܩܐ ܬܪܝ ܡܢܕܝܢ̈ܐ ܓܘ ܚܝܘܬܐ. ܝܐܡܪܚ ܐܪܝܐ ܫܚܠܗ، ܢܫܪܐ ܫܚܠܗ. ܐܪܝܐ ܝܠܗ ܡܠܟܐ ܕܚܝܘܢ̈ܐ ܕܐܪܥܐ، ܘܢܫܪܐ ܝܠܗ ܡܠܟܐ ܕܚܝܘܢ̈ܐ ܕܫܡܝܐ. ܠܐ ܐܡܪܚ ܗܓܘܡ ܥܒܕ ܠܗ ܐܪܝܐ ܝܢ ܢܫܪܐ، ܝܐܡܪܚ ܫܚܠܗ. ܫܝܚܢܐ، ܐܝܟ ܕܐܡܪܬ ܬܚܘܡܢܝܐ، ܐܘܪܡܫܢܝܐ، ܒܙܢܝܐ، ܓܒܪܢܝܐ، ܐܢܝ ܝܢ ܡܥܢܝܘܗ ܝܠܗ ܐܢܫܐ ܕܕܗܝ ܕܘܟܬܐ. ܘܐܝܡܢ ܐܡܪܚ ܫܝܚܢܐ، ܫܒܚܬܐ ܕܓܠܝܒܘܬܐ. ܡܢܝ ܗܘܝܐ ܝܠܗ؟ ܟܘܡܢܕܘܣ. ܐܢܝ ܟܘܡܢܕܘܣ، ܐܢܝ ܩܕ ܗܘܝܐ ܝܢܐ ܓܠܘܒܐ ܓܘ ܚܕ، ܟܠ ܚܕ ܦܠܫܐ ܗܘܝܐ ܝܠܗ، ܝܢ ܚܕ ܡܢܕܝ، ܝܢ ܚܕ ܓܠܝܒܘܬܐ ܒܥܝܐ ܥܒܕܐ ܐܘܡܬܐ ܐܫܘܪܝܬܐ، ܟܐ ܫܕܪܐ ܗܘܐ ܐܢܝ ܦܪ̈ܨܘܦܐ ܩܕ ܝܢܐ ܦܝܫܐ ܦܪܝܫܐ ܘܡܘܠܦܐ ܘܝܘܠܦܢܐ ܥܠܝܐ، ܩܕ ܕܐܟܝ ܐܙܠܝ ܩܪܡܝ ܗܝ ܘܠܝܬܐ ܩܕ ܦܝܫܬܐ ܝܠܗ ܝܗܒܠܬܐ ܩܬܝܗܝ. ܫܝܚܢܐ ܐܝܟ ܐܡܪܢ ܝܠܗ ܪܩܕܐ ܕܓܠܝܒܘܬܐ. ܘܫܝܚܢܐ ܝܠܗ 46 ܦܨܠܐ. 46 ܦܨܠܐ ܐܝܬܢ ܓܘ ܪܩܕܐ ܕܫܝܚܢܐ، ܘܓܝܣܝܘܬܐ ܕܕܘܢܝܐ ܝܠܝܦܬܐ ܝܠܗ ܡܢ ܓܝܣܐ ܕܐܫܘܪܝܐ، ܕܐܟܝ ܡܓܘܓܝ، ܕܐܟܝ ܦܠܫܝ، ܕܐܟܝ ܠܐ ܐܙܠܝ ܠܩܕܡܐ، ܕܐܟܝ ܕܥܪܝ ܠܒܬܪܐ. ܐܝܢܐ ܐܝܐ ܟܠܗ ܐܚܢܢ ܝܗܒܚ ܠܗ ܡܥܢܝܐ ܕܝܗ ܝܠܗ ܒܪܩܕܐ ܕܝܢ ܐܝܟ ܐܡܪܢ 46 ܦܨܠܐ. ܐܝܢܐ ܥܠܬܐ ܕܦܫܡܬܐ ܐܕܝܘܡ ܐܝܬܢ ܠܐ ܝܠܗ ܛܡܘܡܐ ܚܕ ܦܨܠܐ ܐܚܢܢ ܒܪܩܕܐ ܝܘܚ ܫܝܚܢܐ. ܡܢܕܝ ܟܠܗ ܬܠܩܚ، ܐܡܝܪܐ ܕܓܢܘܬܢ ܘܐܘܡܢܘܬܢ ܘܬܫܥܝܬܢ ܒܫܒܩܘܚ، ܒܫܩܠܚ ܐܘܡܢܝܬ̈ܐ ܕܐܘܡܘܬ̈ܐ ܐܚܪ̈ܢܐ، ܩܕ ܐܚܢܢ ܬܠܘܩܚ ܐܣܐ ܕܐܘܡܢܘܬܐ ܐܫܘܪܝܬܐ. ܫܝܚܢܐ ܐܝܟ ܐܡܪܝ ܪܩܕܚ ܠܗ 46 ܦܨܠܐ. ܐܝܬ ܠܗ ܚܕ ܩܢܘܢܐ ܪܒܐ ܫܦܝܪܐ ܐܪܕܟܠܝܐ. ܛܘܦܣܐ ܒܬ ܬܢܢ ܩܕܡ ܟܠ ܡܢܕܝ، ܐܝܕܐ ܠܐ ܕܒܩܝ ܗܕܟܐ. ܣܒܒ ܐܢ ܒܥܝ ܦܬܠ ܐܝܕܬ̈ܐ ܒܫܡܛܝ، ܠܐ ܡܨ ܦܬܠ ܐܝܕܬ̈ܐ. ܐܝܕܐ ܟܐ ܕܒܩܐ ܗܕܟܐ ܒܕܐܗܐ ܦܨܠܐ. ܒܕܐܗܐ ܦܨܠܐ. ܐܗܐ ܦܨܠܐ ܐܝܕܐ ܓܘܓܐ ܗܐ، ܒܚܙܝܐ ܝܬܘܢ، ܦܪܬܘܠܐ ܝܠܗ ܐܝܕܐ ܒܕܐܗܐ ܦܨܠܐ، ܐܝܕܐ ܗܕܟܐ. ܘܗܘ ܦܪܨܘܦܐ ܩܕ ܟܠܝܐ ܝܠܗ، ܗܘ ܕܝܠܗ ܟܠܝܐ ܥܠ ܝܡܝܢܗ ܝܢ ܥܠ ܣܡܠܗ، ܐܝܕܬ̈ܐ ܕܝܗ ܟܠ ܚܕ، ܐܗܐ ܐܝܕܝ ܡܘܠܟܐ ܕܕܐܘܢ ܘܐܝܕܐ ܕܕܐܘܢ ܡܘܠܟܐ ܕܝܗ ܘܐܝܕܐ ܕܕܐܘܢ ܘܗܕܟܐ ܬܘܝܐ ܡܢ ܕܗܝ ܦܪܨܘܦܐ ܩܕ ܟܠܝܐ ܠܕܦܢܐ. ܐܗܐ ܡܝܩܪܬܐ ܩܕ ܬܘܬܐ ܝܠܗ، ܒܣ ܐܝܕܗ ܓܪܓ ܗܕܟܐ ܗܘܝܐ. ܒܕܐܗܐ ܦܨܠܐ ܩܕ ܗܝ ܥܕܢܐ ܒܥܝܬ ܦܪܬܠ ܠܢ ܠܕܐܗܐ ܓܒܐ ܝܢ ܕܗܘ ܓܒܐ ܘܝܕܥܝܬܘܢ ܪܩܕܐ ܕܫܝܚܢܐ ܐܝܟ ܐܡܪܝ ܐܝܬ ܠܗ 46 ܦܨܠܐ، ܡܥܢܝܘܗ ܓܪܓ ܐܝܕܐ ܗܘܝܐ ܪܒܐ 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 ܡܟܝܟܬܐ ܓܘ ܐܝܕܬ̈ܐ ܕܥܘܠܐ. ܐܟܐ. ܬܪܝ. ܐܝܡܢ ܟܠܝ ܓܘ ܫܝܚܢܐ ܓܪܓ ܟܠܝ ܕܘܙ، ܐܗܐ ܩܘܟܐ، ܐܗܐ ܩܘܟܐ ܕܐܝܕܐ، ܒܚܙܝܐ ܝܬܘܢ، ܗܘ ܓܪܓ ܐܬܐ ܥܠ ܕܐܗܐ ܓܕܐ ܕܫܪܘܠܐ ܩܕ ܝܠܗ ܥܠ ܦܝ ܦܠܓܐ ܕܐܘܬܡܐ. ܝܥܢܝ ܓܪܓ ܟܠܝ ܬܡܐ. ܐܝܡܢ ܒܟܠܝܐ ܝܠܗ ܬܡܐ، ܗܘ ܕܝܠܗ ܕܦܢܗ ܟܠܗ ܒܗܘܝܐ ܝܢܐ ܚܕ ܟܠܝܬܐ، ܐܪܕܟܠܝܬܐ ܟܠܝܐ ܝܢܐ ܟܠܗ ܕܘܙ، ܦܓܪܝܗܝ، ܢܚܝܪܝܗܝ، ܦܬܝܗܝ، ܨܕܪܝܗܝ، ܟܠܗ ܒܬ ܗܘܝ ܚܕ ܡܢܕܝ. ܐܟܐ. ܬܪܝ. ܐܝܡܢ ܒܐܬܝܐ ܝܢܐ ܓܘ ܫܝܚܢܐ ܒܥܝ ܓܘܓܝ، ܓܘ ܓܘܫܬܐ، ܐܗܐ ܐܝܕܐ، ܐܢܐ ܠܐ ܝܕܥܢ ܐܕܝܐ، ܐܢܝ ܦܘܫܩ̈ܐ ܝܗܒܢ ܓܘ ܚܕ ܚܘܪܙܐ ܐܚܪܢܐ، ܓܘ ܡܩܦܝܬܐ ܐܚܪܢܐ ܝܗܒܢ. ܐܗܐ ܐܝܕܐ، ܐܝܡܢ ܒܐܬܝܐ ܝܠܗ ܒܪܚܨܐ، ܒܐܬܝܐ ܝܠܗ ܒܕܐܗܐ ܦܨܠܐ. ܠܐ ܡܢ ܕܐܗܐ ܟܡܪܐ ܒܫܩܠܐ ܠܗ ܝܢ ܠܐ، ܒܐܬܝܐ ܝܠܗ ܒܕܐܗܐ ܦܨܠܐ. ܠܐ ܐܬܝܐ ܠܐܟܐ ܠܥܠ. ܐܢ ܐܬܐ ܠܗ ܠܥܠ ܠܐܟܐ، ܠܐܟܐ ܦܝܫܐ ܝܠܗ ܣܦܝܩܘܬܐ ܓܘ ܐܝܕܐ. ܠܐܟܐ ܦܝܫܐ ܝܠܗ ܣܦܝܩܘܬܐ. ܒܣ ܐܝܕܐ ܓܪܓ ܗܘܝܐ ܠܐܟܐ. ܐܝܡܢ ܗܘܝܐ ܐܝܕܐ ܠܬܚܬ، ܕܒܪܐ ܐܗܐ ܣܦܝܩܘܬܐ ܩܕ ܐܝܬ ܓܘ ܦܓܪܐ. ܐܟܐ. ܬܪܝ، ܐܢ ܗܘܐ ܠܗ ܐܝܕܐ ܠܐܟܐ ܘܦܘܪܬܠ ܠܗ، ܠܐܟܐ ܐܝܕܗ ܒܩܝܬܐ ܝܠܗ ܒܕܗܘ ܚܘܪܐ ܩܕ ܟܠܝܐ ܠܕܦܢܗ. ܡܥܢܝܘܗ ܗܘܝܐ ܝܠܗ ܬܠܩܬܐ ܕܙܒܢܐ ܘܥܓܙܬܐ ܩܐ ܪܩܕܐ، ܘܠܐ ܗܘܝ ܓܘܫܬܐ ܚܕ ܪܦܦܐ. ܐܝܢܐ ܐܝܡܢ ܗܘܝܐ ܐܝܕܐ ܠܐܟܐ، ܒܕܐܗܐ ܦܨܠܐ، ܘܓܘܓܢ ܦܬܠܢ ܚܙܝܡܘܢ ܐܝܕܝ ܐܬܐ ܠܗ ܫܘܦܗ ܠܐܟܐ ܠܬܚܬ. ܕܘܙ، ܘܐܝܕܝ ܠܐܟܐ ܕܒܪܬܐ، ܘܪܘܫܐ ܥܠ ܪܘܫܐ. ܡܢܕܝ ܬܪܝ، ܐܝܡܢ ܟܐܢܐ ܐܢܐ ܗܕܟܐ، ܚܘܪܝ ܒܟܠܝܐ ܫܝܚܢܐ ܒܕܒܩܐ ܝܠܗ ܗܕܟܐ، ܠܐ ܗܕܟܐ، ܗܕܟܐ. ܒܕܒܩܐ ܝܠܗ ܗܕܟܐ ܫܝܚܢܐ، ܐܝܕܗ ܕܒܝܩܬܐ ܝܠܗ ܠܐܟܐ، ܒܝܠ ܐܝܕܗ ܒܝܠ ܦܓܪܗ، ܒܝܠ ܐܝܕܗ ܒܝܠ ܐܝܕܝ ܓܪܓ ܗܘܐ ܐܢܐ ܐܪܒܥܐ ܨܒܥ̈ܬܐ. ܐܢܐ ܐܪܒܥܐ ܨܒܥ̈ܬܐ ܕܐܝܕܐ، ܐܢܝ ܓܪܓ ܗܘܐ. ܐܢܐ ܐܪܒܥܐ. ܐܢܐ ܐܪܒܥܐ ܚܙܝܡܘܢ ܡܘܕܝ ܚܘܫܒܢܝܐ ܐܪܕܟܠܝܐ ܐܝܬܠܗܘܢ. ܐܝܡܢ ܐܢܐ ܦܪܬܠܢ ܗܕܟܐ، ܪܘܫܝ ܒܪܘܫܗ ܒܢܦܠ. ܐܝܢܐ ܐܢ ܡܘܬܒܝ ܠܝ ܬܠܬܐ ܨܒܥ̈ܬܐ، ܗܘ ܐܢܫܐ ܚܘܫܒܢܝܐ ܐܪܕܟܠܝܐ ܡܢܕܪܫ ܒܬ ܐܡܪܢ، ܐܢ ܬܠܬܐ ܨܒܥ̈ܬܐ ܗܘܐ ܠܗܘܢ ܒܦܪܬܠܬܐ، ܪܘܫܢܐ ܒܝܬܒܝ ܥܠ ܪܘܫܐ ܕܗܘ ܐܚܪܢܐ، ܟܠ ܚܕ ܬܠܬܐ ܨܒܥ̈ܬܐ ܒܝܬܒܝ ܪܘܫܢܐ ܥܠ ܪܘܫܐ ܕܗܘ ܐܚܪܢܐ. ܐܢ ܡܬܒܢ ܚܡܫܐ ܨܒܥ̈ܬܐ، ܐܝܡܢ ܡܬܒܢ ܗܕܟܐ، ܗܝ ܥܕܢܐ ܚܡܫܐ ܨܒܥ̈ܬܐ ܒܬ ܗܘܝ ܦܬܝܚܐ ܪܘܫܢܐ. ܐܢܐ ܚܘܫܒܢܝܐ ܐܪܕܟܠܝܐ، ܩܕ ܐܡܪܢ ܚܡܫܐ ܨܒܥ̈ܬܐ ܘܬܠܬܐ ܨܒܥ̈ܬܐ، ܐܝܬܠܗܘܢ ܚܘܫܒܢܝܐ ܐܪܕܟܠܝܐ. ܩܐ ܟܠ ܡܢܕܝ، ܩܕ ܐܝܡܢ ܫܝܚܢܐ ܝܕܥܝܬܘܢ ܐܝܬܢ ܙܒܢܐ ܕܕܘܠܐ، 2 ܠ4، ܝܢ 4 ܠ4، ܐܢܐ ܙܒܢܐ ܓܪܓ ܐܩܠܐ ܓܘܓܐ ܒܝܗ ܕܘܙ. ܡܚܝܢܐ ܕܕܘܠܐ ܡܘܕܝ ܝܠܗ ܡܚܝܐ، ܓܪܓ ܐܩܠܐ ܡܢ ܦܓܪܐ ܗܡܙܡܝ ܡܘܕܝ. ܡܢܕܝ ܐܚܪܢܐ ܐܝܬܢ ܓܘ ܪܩܕܐ ܕܐܘܡܢܘܬܐ ܐܫܘܪܝܬܐ، ܦܓܪܐ ܟܐ ܓܘܓ ܡܢ ܨܒܥܬܐ ܕܐܩܠܐ ܗܠ ܟܡܪ. ܐܢܝ ܡܓܘܓܝ ܦܓܪܐ ܕܣܗܡܐ ܬܪܝ ܕܠܥܠ. ܠܐ ܗܘܝܐ ܐܚܢܢ ܓܘ ܪܩܕܐ ܐܫܘܪܝܐ ܡܓܘܓܚ ܦܓܪܢ ܠܥܠ ܒܠܐ ܦܩܘܕܘܬܐ ܕܐܩܠܐ. ܐܩܠܐ ܡܢ ܨܒܥܬܐ ܕܐܩܠܐ ܒܕܐܢܝ ܟܠܗ ܩܦܠܝܬ̈ܐ ܩܕ ܐܝܬܢ، ܐܢܝ ܩܦܠ̈ܐ ܩܕ ܐܝܬܢ ܡܢ ܪܫ ܨܒܥܬܐ ܗܠ ܐܣܩܬ، ܗܠ ܟܡܪ، ܐܝܬܠܢ ܪܒܐ ܩܕܝܠ̈ܐ ܩܦܠܝܬ̈ܐ ܩܕ ܐܢܝ ܫܒܩܝ ܡܨܬ ܕܐܩܠܐ ܘܐܘܬܡܛܐ ܕܐܩܠܐ ܡܢ ܟܠܗ ܐܢܝ ܩܦܠܝܬ̈ܐ ܩܕ ܐܝܬܢ، ܩܦܠ̈ܐ ܩܕ ܐܝܬܢ، ܐܢܝ ܡܓܘܓܝ ܟܠܗ ܡܪܓܕܝ ܟܠܗ ܦܓܪܐ. ܘܠܐ ܗܘܝܐ ܐܚܢܢ ܐܝܡܢ ܪܩܕܚ، ܪܘܫܢܢ ܪܒܐ ܟܐ ܚܕܚ، ܝܠܝܦܚ ܡܢ ܢܘܟܪܝܐ، ܝܠܝܦܚ ܣܒܪܬܐ ܡܢ ܢܘܟܪܝܐ، ܘܐܗܐ ܣܒܪܬܐ ܝܠܗ ܕܘܙܘܬܐ ܩܐ ܪܩܕܐ، ܓܘ ܩܢܘܢܐ ܕܪܩܕܐ ܝܠܗ ܡܟܦܬܐ ܩܐ ܕܝܢ. ܘܦܪܝܫܐܝܬ ܐܝܡܢ ܒܪܩܕܚ ܐܚܢܢ ܪܩܕܐ ܐܫܘܪܝܐ. ܝܠܗ ܪܒܐ ܐܢܫ̈ܐ ܫܝܫܝ ܪܘܫܢܝܗܝ. ܗܝ، ܗܘ ܒܫܫܐ ܪܘܫܢܝܗܝ. ܐܗܐ ܫܝܫܬܐ ܕܪܘܫܐ، ܒܝܗܒܢ ܚܕ ܛܘܦܣܐ ܐܠܗ ܙܥܘܪܐ، ܩܕ ܝܕܥܝܬܘܢ ܝܠܗ ܗܦܟܢܝܬܐ، negative. ܠܐ ܝܠܗ، ܝܠܗ ܝܗܒܐ ܝܘܬܪܢܐ. ܐܝܬܢ ܐܢܫ̈ܐ ܚܫܒܝ ܠܗ ܫܦܝܪܬܐ ܪܒܐ. ܐܝܢܐ ܐܝܡܢ ܡܪܓܕܬ ܦܓܪܘܟ ܡܢ ܐܩܠܘܟ، ܒܚܙܬ ܫܘܦܪܐ ܬܡܐ. ܐܢ ܐܡܪܚ ܐܝܬܢ ܦܪܐ ܥܠ ܪܫܐ ܕܐܘܪܙܐ، ܘܐܝܬܢ ܚܡܪܐ ܥܠ ܪܫܐ ܕܢܩܒܐ ܘܥܠ ܨܕܪܐ ܕܢܩܒܐ ܘܩܢܘܫܝܬ̈ܐ، ܒܚܙܬ ܐܢ ܡܓܘܓܬ ܕܘܙ ܐܗܐ ܦܓܪܘܟ ܡܢ ܐܩܠܘܟ، ܡܢ ܕܐܢܝ ܩܦܠܐ ܕܐܩܠܐ، ܦܪܐ ܕܐܘܪܙܐ ܥܠ ܪܫܗ، ܘܐܢܝ ܚܡܪܐ ܩܕ ܐܝܬ ܥܠ ܪܫܐ ܕܒܪܬܐ، ܝܢ ܚܡܬܐ، ܘܥܠ ܨܕܪܗ ܘܩܢܘܫܝܬܗ، ܟܠܗ ܒܝܣܩܝ ܡܘܕܠܐ، ܨܠܝ ܡܘܕܠܐ. ܐܝܢܐ ܐܝܡܢ ܗܘܝܐ ܠܐ ܢܛܪܬܐ ܕܪܝܙܐ ܘܐܣܐ ܐܪܕܟܠܝܐ ܩܐ ܪܩܕܐ، ܚܙܚ ܐܚܪܢܐ ܫܩܘܠ ܗܠ ܐܝܕܘܟ ܢܦܘܠ ܒܪܝ ܟܠ ܡܢܕܝ ܚܪܒܐ ܚܪܒܐ ܟܠ ܚܕ ܓܘ ܫܘܗܪܐ ܒܬ ܗܘܐ. ܩܐ ܕܐܗܐ ܡܢܕܝ ܒܥܝܢ ܬܢܢ، ܐܗܐ ܝܠܗ ܛܘܦܣܐ ܝܗܒܢ ܩܡܘ ܕܐܟܝ ܝܠܗ ܗܦܟܝܬܐ. ܚܕ ܝܠܐ ܙܥܘܪܐ، ܒܪܘܢܘܟ، ܒܪܘܢܝ، ܒܪܘܢ ܕܗܘ ܐܚܪܢܐ، ܚܕ ܝܠܐ ܙܥܘܪܐ، ܟܪܒ. ܐܡܪܬ ܠܗ ܬܐ ܥܙܝܙܬܐ، ܬܐ ܫܩܘܠ ܐܗܐ، ܫܩܘܠ ܐܝܐ، ܬܐ ܒܬ ܪܘܫܢܐ ܗܕܟܐ. ܐܝܐ ܚܕ ܛܘܦܣܐ ܙܥܘܪܐ ܒܝܗܒܢ، ܠܐ ܒܥܝܢ ܝܗܒܢ ܥܒܪܢ ܓܘ ܕܐܢܝ ܡܢܕܝܢ̈ܐ ܐܚܪ̈ܢܐ ܩܕ ܪܘܫܐ ܩܡܘܕܝ ܡܪܓܕܝ ܠܗ. ܒܣ ܐܚܢܢ ܒܛܠܒܐ ܝܘܚ ܡܢ ܟܬܒ̈ܐ ܣܝܘܡܐ، ܐܝܡܢ ܒܥܝ ܟܬܒܝ ܚܕ ܡܫܘܚܬܐ ܩܐ ܫܝܚܢ̈ܐ، ܝܕܥܝ ܝܠܗ ܪܩܕܐ ܕܓܠܒܘܬܐ. ܗܘ ܒܣܝܡܐ ܐܫܘܪ ܒܝܬ ܣܪܓܝܣ، ܐܝܡܢ ܐܬܐ ܠܗ ܠܐܝܪܢ ܫܢܬ 1967، ܘܬܡܐ ܬܘܢܝ ܠܗ ܩܬܗ ܡܘܕܝ ܝܠܗ ܡܥܢܝܐ ܕܫܝܚܢ̈ܐ، ܓܫܩܝܬܘܢ ܙܡܪ̈ܝܬܐ ܕܐܫܘܪ ܒܝܬ ܣܪܓܝܣ، ܐܕܝܘܡ ܐܚܟܝ ܟܐ ܙܡܪ ܫܝܚܢ̈ܐ، ܙܡܪ̈ܝܬܐ ܐܘܡܬܢܝ̈ܐ، ܘܙܡܪ̈ܝܬܐ ܐܝܬܠܗܘܢ ܡܥܢܝܐ ܕܓܠܒܘܬܐ. ܘܐܡܝܪܢ ܩܐ ܪܒܐ ܙܡܪ̈ܐ، ܘܐܡܝܪܢ ܓܘ ܩܦܝܬ̈ܐ، ܓܘ ܦܪܣ ܚܙܘܐ، ܓܘ ܦܪܣ ܩܠܐ، ܒܣܡܐ ܠܘܟܘܢ ܐܕܒܩܝܬܘܢ ܠܗ ܢܬܐ ܪܒܐ ܨܦܝܝ، ܐܗܐ ܝܠܗ ܡܢ ܝܘܠܦܢܐ، ܠܐ ܝܠܗ ܡܢ ܚܘܬ ܪܫܐ ܕܓܢܝ. ܘܪܒܐ ܒܬ ܚܕܢ ܐܢ ܐܝܬܢ ܐܢܫ̈ܐ ܥܒܝܕܐ ܝܢܐ ܨܚܨܝܬܐ ܘܩܪܝܐ ܝܢܐ، ܝܢ ܡܨܝ ܡܙܝܕܝ ܒܟܠ ܚܕܘܬܐ ܝܘܠܦܢܐ ܚܕ ܡܠܦ ܩܐ ܕܗܘ ܐܚܪܢܐ، ܟܠܢ ܣܢܝܩܐ ܩܐ ܝܘܠܦܢܐ. ܒܣ ܫܝܚܢܐ ܝܠܗ ܕܓܠܝܒܘܬܐ. ܠܐ ܗܘܝܐ ܐܢܐ ܙܡܪܢ ܚܕ ܙܡܪܬܐ ܕܫܝܚܢܐ، ܟܐ ܒܥܝܢ ܠܟ، ܟܐ ܒܥܝܬ ܠܝ، ܘܢܫܩܢ ܠܟ ܘܢܫܩܬ ܠܝ، ܘܚܡܪܐ ܚܠܝܐ ܘܚܡܪܐ ܡܝܪܐ. ܐܢܐ ܡܢܕܝܢ̈ܐ ܠܐ ܗܘܝ. ܓܪܓ ܐܚܢܢ ܝܗܒܚ ܟܠ ܡܢܕܝ ܥܕܢܐ. ܐܢ ܒܥܝܚ ܙܡܪܚ ܡܬܚ ܗܕܟܐ ܙܡܪ̈ܝܬܐ، ܡܬܚ ܩܐ ܒܪܝܘ. ܝܠܗ ܙܪܘܥܬܐ، ܟܘܠ، ܒܪܝܐ، ܪܝܐ، ܪܩܕܐ، ܚܨܕܐ، ܟܘܡܐ ܒܥܝܬ ܬܢܝܬܘܢ ܚܘܡܠܢܐ ܓܘܗ، ܒܪܩܕܝ ܒܪܝܘ. ܐܢܐ ܡܢܕܝܢ̈ܐ ܝܢ ܡܨܝ ܡܬܝ ܚܒܪ̈ܢܐ، ܣܒܒ ܐܢܝ ܗܘܝܐ ܝܢܐ ܗܝ ܥܕܢܐ ܓܘ ܚܕ ܫܟܠܐ ܕܚܕ ܦܨܚܬܐ ܘܚܘܡܠܐ ܘܡܢܕܝ ܟܘܡܐ ܕܒܥܝܬܘܢ ܩܕ ܐܝܬܢ ܓܘܗ. ܒܣ ܠܐܟܐ ܩܐ ܕܐܢܝ ܙܡܪ̈ܝܬܐ ܐܚܪ̈ܢܐ ܝܢ ܡܨܝ ܗܘܝ. ܐܘܦ ܚܓܐ، ܐܝܡܢ ܗܘܝܐ ܚܕ ܙܘܝܚܐ ܦܨܝܚܘܬܐ، ܚܕ ܬܫܒܘܚܬܐ، ܬܫܒܚܬܐ، ܝܢ ܚܕ ܬܫܡܫܬܐ، ܓܪܓ ܐܘܦ ܐܝܢ ܝܗܒܬ ܩܬܗ ܐܝܩܪܐ ܩܐ ܕܗܝ ܥܕܢܐ. ܒܣ ܩܐ ܕܐܗܐ ܡܢܕܝ، ܐܚܢܢ ܪܒܐ ܐܢܢܩܝܬܐ ܝܠܗ ܩܐ ܕܝܢ ܝܕܥܚ ܩܕܡ ܟܠ ܡܢܕܝ ܙܒܢܐ ܕܕܘܠܐ، ܘܟܡܐ ܝܠܗ ܙܒܢܐ ܕܕܘܠܐ، ܘܟܡܐ ܝܠܗ ܦܠܘܝܐ ܩܐ ܕܐܗܐ ܪܩܕܐ، ܘܕܐܟܝ ܟܠܚ، ܘܕܐܟܝ ܕܒܩܚ ܐܝܕܬܐ ܕܥܘܕܠܐ، ܘܕܐܟܝ ܦܬܠܚ ܩܕ ܡܒܝܢܚ. ܐܕܝܐ ܕܥܪܢ ܩܐ ܫܝܚܢܐ ܚܕܟܐ، ܣܒܒ ܫܝܚܢܐ ܝܠܗ ܐܣܐ، ܡܢ ܐܣܐ ܐܨܠܝܐ ܩܐ ܪܩܕܐ، ܣܒܒ ܪܒܐ ܦܨܠܐ ܐܝܬܢ ܓܘܗ، ܐܝܟ ܕܬܢܝ ܠܢ 46 ܦܨܠܐ ܐܚܢܢ ܪܩܕܚ ܠܗ، ܘ36 ܐܬܪ̈ܘܬܐ ܡܕܢܚܝ̈ܐ ܟܐ ܪܩܕܝ ܪܩܕܐ ܕܫܝܚܢܐ ܕܝܢ. 36 ܐܬܪ̈ܘܬܐ ܥܪ̈ܒܝܐ ܘܫܪܟܐ ܘܚܕܪ̈ܘܢܢ ܟܐ ܪܩܕܝ ܪܩܕܐ ܕܫܝܚܢܐ ܕܝܢ، ܐܝܢܐ ܐܚܢܢ ܥܠܬܐ ܕܦܫܡܬܐ ܫܘܚܠܦܐ ܠܢ ܡܘܬܒܐ ܠܢ ܥܠ ܫܡܐ ܕܐܢܝ ܫܒܒ̈ܐ ܘܫܪܟܐ ܘܐܚܪ̈ܢܐ، ܘܝܠܦ ܠܢ ܡܢ ܩܝܢܬܐ ܕܝܗ، ܘܩܘܒܠ ܠܢ ܩܝܢܬܐ ܕܝܗ، ܘܗܘܐ ܠܢ ܒܓܘܓܐ ܐܝܟ ܬܚܡܢܝܬܐ ܕܝܗ. ܠܐ، ܐܚܘܢܘ̈ܬܝ، ܐܘܡܢܘܬܐ ܕܝܘܟܘܢ ܥܠܝܬܐ ܝܠܗ، ܘܐܪܕܟܠܘܬܘܢ ܪܒܐ ܥܠܘܠ ܝܠܗ، ܗܝܟ ܚܕ ܐܢܫܐ ܠܝܬ ܠܗ ܡܢܗ، ܩܕ ܚܙܝܬܘܢ ܐܝܬ ܠܗ ܐܣܐ ܕܐܟܝ ܓܘܓܐ ܕܐܟܝ ܦܠܚܬ. ܒܬ ܗܘܝ ܠܝ ܚܕ ܥܕܢܐ، ܝܢ ܒܬ ܗܘܝ ܠܝ ܚܕ ܦܪܣܬ، ܡܚܙܢ ܩܬܘܟܘܢ، ܐܦܢ ܐܢܐ ܥܝܢܝ ܐܕܝܐ ܠܐ ܚܙܝ، ܐܢܐ ܡܢ ܫܢܬܐ 1980، ܥܝܢܝ ܠܐ ܚܙܝ، ܐܝܢܐ ܒܬ ܐܡܪܢ ܠܘܟܘܢ، ܐܢ ܐܢܐ ܩܝܡܢ ܓܘܓܢ ܫܝܚܢܐ ܐܕܝܘܡ، ܓܘܓܢ ܚܕ ܬܪܝ ܬܠܬܐ، ܚܕ ܬܪܝ ܬܠܬܐ، ܗܡܢܘܢ ܟܠ ܚܕ ܬܪܝ ܬܠܬܐ ܝܠܗ 1 ܡܬܪܐ. ܕܘܩܘܢ ܡܬܪܐ ܡܦܘܠܘܢ ܒܬܪܝ. 1 ܡܬܪܐ، 1 ܡܬܪܐ، 1 ܡܬܪܐ، 1 ܡܬܪܐ. ܠܐ ܝܠܗ ܒܚܕ ܥܕܢܐ ܦܠܛܐ 40 ܣܢܬܝܡܐ ܘܐܚܪܬܐ 70 ܣܢܬܝܡܐ ܘܐܚܪܬܐ 90 ܣܢܬܝܡܐ. 1 ܡܬܪܐ. ܚܪܬܐ ܦܬܠܬܐ ܕܐܟܝ ܝܠܗ ܦܬܠܬܐ، ܟܡܐ ܡܚܝܬܐ ܝܠܗ ܩܡܐ، ܟܡܐ ܠܒܬܪܐ، ܟܡܐ ܩܦܠܐ ܐܝܬܢ ܓܘܗ، ܟܡܐ ܦܨܠܐ ܐܝܬܢ، ܐܝܟ ܕܬܢܝ ܠܝ ܐܝܬܢ 46 ܦܨܠܐ. ܟܠ ܚܕ ܥܕܢܐ ܐܝܬ ܠܗ ܡܥܢܝܐ. ܘܐܢ ܐܬܝ ܡܠܦܢ̈ܐ ܕܓܝܣܘܬܐ، ܓܘ ܓܝܣܐ، ܐܝܬ ܠܗܘܢ ܕܪܓܐ ܕܡܠܦܢܘܬܐ ܕܓܝܣܝܘܬܐ ܘܦܠܫܐ، ܗܡܢܝܬܘܢ، ܐܝܡܢ ܚܙܝ ܐܢܝ ܦܨܘܠܝܬ̈ܐ، ܕܐܡܪܝ ܐܚܢܢ ܝܢܐ ܓܘ ܢܩܫܐ ܕܡܠܦܬܐ ܕܦܠܫܐ. ܒܣ ܐܚܢܢ ܪܩܕܐ ܕܫܝܚܢܐ، ܐܚܘܢܘ̈ܬܝ، ܐܚܘܢܘ̈ܬܝ، ܫܡܥܢ̈ܐ ܚܒܝܒ̈ܐ، ܘܒܣܝܡܐ ܡܝܩܪܐ ܘܠܘܕܝܐ ܘܡܝܩܪܬܐ ܓܢܝܬ، ܩܕ ܐܢܝ ܝܗܒ ܠܗܘܢ ܩܐ ܕܝܝ ܐܗܐ ܦܪܣܬ، ܩܕ ܐܢܐ ܗܩܢ ܩܐ ܕܝܘܟܘܢ، ܒܠܟܐ ܐܕܝܘܡ ܒܘܬ ܕܐܢܝ ܬܪܝ ܐܘ ܝܢ ܬܠܬܐ ܪܩܕ̈ܐ. ܐܝܢܐ ܒܬ ܗܘܝ ܠܢ ܐܣܐ ܕܪܩܕܐ ܕܝܢ ܝܢܐ ܐܫܬܐ، ܐܫܬܐ ܐܣ̈ܐ ܝܢܐ ܐܨܠܝ̈ܐ، ܐܫܬܐ ܐܣ̈ܐ ܐܨܠܝ̈ܐ، ܘܪܒܐ ܛܘܘܠ ܠܢ ܓܘ ܫܡܢ̈ܐ، ܡܦܫܡܢܬܐ ܪܒܐ ܓܘܪܬܐ، ܛܘܘܠ ܠܢ ܒܫܡܢ̈ܐ ܘܝܗܒ ܠܢ ܩܬܝܗܝ ܫܘܡܗܐ، ܩܐ ܕܐܢܝ ܫܡܢ̈ܐ ܫܘܡܗܐ ܐܚܪܢܐ، ܡܠܬܐ ܐܚܪܢܐ، ܩܕ ܛܘܘܠ ܠܢ ܒܝܗ ܘܫܘܚܠܦܐ ܠܢ. ܐܢܐ ܒܫܒܩܢ ܗܘ ܣܗܡܐ ܬܪܝܢܐ ܩܐ ܚܕ ܬܦܩܬܐ ܐܚܪܬܐ، ܩܕ ܡܝܩܪܐ ܘܠܘܕܝܐ ܥܙܝܙܐ ܥܡ ܚܬܐ ܓܢܝܬ ܡܢ ܪܘܣܝܐ، ܐܢܝ ܬܪܘܢܬܝ ܝܗܒܝ ܦܪܣܬܐ ܩܕ ܫܡܥܢ̈ܐ ܓܫܩܝ ܠܗ ܘܓܫܩܢ̈ܐ ܕܗܓܝܢܐ، ܣܒܒ ܗܓܝܢܐ ܝܠܗ ܗܓܝܬܐ ܠܟܠ ܚܕ ܡܢܕܝ ܝܠܗ ܛܒܬܐ ܩܐ ܐܘܡܬܐ ܐܫܘܪܝܬܐ ܠܕܦܬܐ ܕܐܪܥܐ. ܐܡܝܪܐ ܕܓܪܘܬܐ ܕܝܘܟܘܢ، ܪܒܐ ܥܬܝܪܬܐ ܝܠܗ ܣܘܓܠ ܚܒܝܒ̈ܐ، ܘܦܪܝܫܐܝܬ ܥܠܝܡ̈ܐ ܘܥܠܝܡܬ̈ܐ، ܩܕ ܓܫܩܝ ܐܚܢܢ ܓܘ ܐܘܪܚ ܓܘ ܝܘܠܦܢܐ ܕܓܢܢ ܚܙܝܡܘܢ ܟܡܐ ܝܘܠܦܢܐ ܐܝܬܠܢ، ܠܐ ܓܫܩܝܬܘܢ ܓܘ ܫܘܬܦܘܝܬ̈ܐ ܘܓܘ ܫܪܟܐ. ܚܘܫܘܢ ܓܘ ܥܘܡܩܐ ܕܝܘܠܦܢܐ ܓܘ ܟܬܒ̈ܐ، ܘܚܙܝܡܘܢ ܟܬܒܘܟܘܢ ܡܘ ܟܐ ܬܢܝ ܩܬܘܟܘܢ. ܘܐܝܢܐ ܡܢ ܠܘܚ̈ܐ، ܐܝܢܐ ܡܢ ܠܘܚ̈ܐ، ܦܝܫܐ ܡܘܬܒܐ ܥܠ ܠܘܚ̈ܐ، ܝܥܢܝ ܐܝܬܠܘܟܘܢ ܚܕ ܣܒܝܬܘܬܐ ܩܕ ܐܚܬܘܟܘܢ ܥܠܝܡ̈ܐ ܘܥܠܝܡ̈ܬܐ ܕܥܬܝܕ، ܐܚܬܘܟܘܢ ܫܩܠܝܬܘܢ ܐܘܠܝܬܐ ܐܘܡܢܝܬܐ. ܘܐܝܬܠܘܟܘܢ ܫܘܗܪܐ ܒܝܗ. ܘܟܠ ܕܘܟܐ ܩܕ ܐܙܠܝܬܘܢ ܡܙܒܛܝܬܘܢ ܩܐ ܕܘܢܝܐ، ܝܢ ܡܨܝܬܘܢ ܐܡܪܝܬܘܢ ܩܬܝ tap dance. Tap dance ܕܐܟܝ ܐܬܝܐ. ܪܝܬܡܐ ܕܐܢܝ ܡܠܬ̈ܐ ܐܚܪ̈ܢܐ ܕܐܟܝ ܐܬܝܐ. ܐܢܐ ܥܘܕܕܐ ܕܐܘܡܬܐ ܐܫܘܪܝܬܐ ܘܫܝܦܘܪܐ ܕܐܘܡܬܐ ܐܫܘܪܝܬܐ، ܘܕܐܟܝ ܩܝܢܬ̈ܐ ܡܘܣܝܩܝ ܕܐܟܝ ܦܪܝܐ ܠܗܘܢ، ܕܐܟܝ ܦܪܝܣܐ ܠܗܘܢ ܓܘ ܕܘܢܝܐ ܘܕܐܟܝ ܫܩܠ ܠܗܘܢ ܕܘܢܝܐ ܡܢ ܫܪܥܬܐ ܕܩܢܘܢܐ ܕܡܘܙܝܩܐ. ܘܝܕܥܝܬܘܢ ܪܒܐ ܨܦܝܝ، ܐܢܝ ܝܕܥܝ ܓܘ ܡܘܙܝܩܐ، ܝܕܥܝ scale. ܗܘ scale ܩܡܬܐ ܐܬܘܪܝܐ ܕܝܢ ܐܝܬ ܗܘܐ ܠܗܘܢ ܥܘܕܕܐ، ܝܗܘܝ ܗܘܘ ܡܢ، ܝܨܠܝ ܗܘܘ ܡܢ 16 ܓܕܕܐ ܗܠ ܬܪܝ ܓܕܕܐ. ܝܨܠܝ ܗܘܘ ܡܚܝ ܗܘܘ ܒܝܗ. ܒܣ ܚܙܝܡܘܢ ܩܕ ܐܕܝܘܡ ܕܘܢܝܐ، ܥܠ ܕܐܢܝ ܪܝܬܡܐ، ܘܥܠ ܕܐܢܝ chord، ܐܟܘܪܕ، ܟܘܪ̈ܬܬܐ ܐܡܪܝ ܠܗܘܢ، ܗܠ ܐܕܝܐ ܡܠܬܐ ܕܕܘܢܝܐ ܠܐ ܝܠܗ ܡܛܝܬܐ ܥܠ ܦܠܓܐ ܡܢ ܕܗܘ ܝܘܠܦܢܐ ܪܒܐ ܪܒܐ ܩܕ ܡܛܝܐ ܝܠܗ ܓܘ ܕܘܢܝܐ، ܓܘ ܕܗܝ ܥܕܢܐ ܕܪܚܛܐ ܕܕܘܢܝܐ ܠܩܕܡܐ، ܐܝܢܐ ܗܠܐ ܒܨܘܪܐ ܝܢܐ ܡܢ ܕܗܘ ܝܘܠܦܢܐ ܥܬܝܩܐ ܐܫܘܪܝܐ. ܩܐ ܠܐܟܐ ܩܕ ܩܕܡ ܚܘܬܡܐ، ܒܥܝܢ ܝܗܒܢ ܚܕ ܛܘܦܣܐ، ܘܐܗܐ ܒܠܟܐ ܪܒܐ ܐܢܫ̈ܐ ܩܪܝܘ ܝܢܐ ܝܢ ܫܡܝܥܘ ܝܢܐ. ܘܪܒܐ ܒܬ ܚܕܢ ܐܢ ܫܡܥܝܬܘܢ ܦܪܝܫܐܝܬ ܥܠܝܡ̈ܐ ܘܥܠܝܡ̈ܬܐ، ܐܢܐ ܪܒܐ ܠܒܝ ܝܛܠܒ ܡܢ ܥܠܝܡ̈ܐ ܘܥܠܝܡ̈ܬܐ ܛܦܝܠܐ، ܪܒܐ ܡܣܡܝ ܒܠܐ ܠܕܐܢܝ ܡܢܕܝܢ̈ܐ ܩܕ ܝܠܦܝ ܘܚܙܝ ܡܘܕܝ ܫܘܗܪܐ ܝܢ ܡܨܝ ܫܩܠܝ ܒܕܐܗܐ ܠܫܢܐ ܒܕܐܗܐ ܐܘܡܬܐ ܐܫܘܪܝܬܐ. ܐܫܘܪ̈ܝܐ ܕܝܢ ܐܝܡܢ ܓܒܝ ܗܘܘ ܕܒܫ̈ܐ. ܝܕܥܝܬܘܢ ܕܒܫܬܐ ܝܠܗ ܚܕܐ ܡܠܟܘܬܐ ܟܠܢܝܬܐ ܒܚܡܝܬܐ ܕܓܢܗ، ܬܓܒܪܬܐ ܕܓܢܗ، ܟܠ ܡܢܕܝ. ܐܝܢܐ ܐܚܢܢ ܡܝܘܩܪܢ ܗܝ ܡܠܟܬܐ ܘܐܢܝ ܣܪ̈ܒܙܐ ܕܝܗ، ܦܠܚ̈ܐ ܕܝܗ، ܩܕ ܝܢܐ ܓܘ ܕܐܗܐ ܒܝܬܐ ܙܥܘܪܐ ܕܐܢܝ ܕܒܫ̈ܐ، ܡܝܘܩܪܢ ܐܝܡܢ ܒܥܝ ܦܠܛܚ ܠܗ ܘܓܒܚ ܠܗ ܗܘ ܕܘܫܐ، ܕܐܟܝ ܝܡܨܚ ܥܒܕܚ، ܠܐ ܡܚܚ ܙܝܢܐ، ܠܐ ܐܠ ܗܝܟ ܚܕ ܓܘܫܡܐ ܩܕ ܝܠܗ ܒܚܝܐ ܓܘ ܕܗܘ ܒܝܬܐ ܙܥܘܪܐ. ܐܫܘܪ̈ܝܐ ܡܘܠܚܡ ܠܗܘܢ ܚܕܟܡܐ ܩܝܢܬ̈ܐ، ܐܢܝ ܩܝܢܬ̈ܐ ܐܝܡܢ ܡܚܝ ܠܗܘܢ، ܐܝܡܢ ܕܝܗܘܐ ܚܕ ܐܝܠܢܬܐ ܩܘܪܒܐ ܕܗܘ ܒܝܬܐ، ܚܕܟܡܐ ܡܬܪ̈ܐ ܠܒܬܪܐ، ܟܐ ܡܚܝ ܗܘܘ ܩܝܢܬ̈ܐ، ܝܐ ܦܠܛܐ ܗܘܐ ܡܠܟܬܐ ܘܟܠ ܕܒܫ̈ܐ ܟܐ ܦܠܛܝ ܝܬܒܝ ܠܕܗܝ ܐܝܠܢܬܐ، ܝܥܒܪܝ ܗܘܘ ܐܫܘܪ̈ܝܐ ܕܝܢ ܓܒܝ ܗܘܘ ܠܗ ܗܘ ܕܘܫܐ، ܟܐ ܦܠܛܝ ܗܘܘ ܠܗ ܟܠ ܚܙܕܐ ܕܝܗ، ܘܚܪܬܐ ܫܩܠܝ ܠܗ، ܚܪܬܐ ܡܢܕܪܫ ܡܚܝ ܩܝܢܬ̈ܐ ܐܚܪ̈ܢܐ، ܡܠܟܬܐ ܘܟܠ ܓܝܣܗ ܒܕܥܪܝ ܥܒܪܝ ܓܘ ܒܝܬܗ، ܘܒܫܪܝ ܒܢܝܐ ܕܚܕܬܐ. ܒܣ ܐܚܘܢܘ̈ܬܝ، ܚܙܝܡܘܢ ܐܘܡܢܝܬܐ ܐܫܘܪܝܬܐ ܟܡܐ ܝܠܗ. ܐܢ ܒܥܝܚ ܗܡܙܡܚ ܒܘܬ ܕܝܗ، ܗܡܢܘܢ ܒܝܪܚܐ ܠܐ ܦܪܩܚ، ܗܡܢܘܢ. ܣܒܒ ܝܘܠܦܢܐ ܪܒܐ ܥܠܝܐ. ܐܕܝܐ ܐܢ ܒܥܝܚ ܕܒܩܚ ܚܪܒܬܐ، ܒܢܬ̈ܝ ܕܐܟܝ ܕܒܩܝܬܘܢ ܠܗ ܚܪܒܬܐ؟ ܕܝ ܐܝܕܬ̈ܐ ܡܘܬܒܐ ܠܗܘܢ ܗܕܟܐ. ܐܢ ܐܚܢܢ ܟܠܝ ܠܢ ܟܠ ܙܥܘܪ̈ܐ، ܒܝܠܝ ܐܢܐ ܦܬܚܢ، ܐܝܕܬ̈ܐ ܒܢܬ̈ܐ ܙܝܕܐ ܟܘܝ. ܡܥܢܝܘ، ܢܩܒܐ ܐܚܪܢܐ ܠܐ ܡܨܐ ܠܚܕܐ، ܠܐ ܡܨܐ ܥܒܕܐ ܚܕ ܡܢܕܝ، ܣܒܒ ܐܝܕܬ̈ܐ ܒܫܡܛܐ. ܐܚܢܢ ܚܫܒܚ ܩܕ ܙܕܢܬܐ ܝܠܗ ܕܐܟܝ ܕܘܝܐ. ܚܪܬܐ ܡܢܕܝ ܐܝܬܢ، ܐܝܡܢ ܒܪܩܕܐ ܝܢܐ ܐܢܫ̈ܐ، ܡܟܫܫܐ ܝܢܐ ܪܘܫܢܝܗܝ. ܓܘ ܐܬܘܪܝܘܬܐ ܠܝܬ ܐܗܐ. ܐܚܢܢ ܐܝܬܠܢ ܫܝܫܬܐ ܕܦܪܐ ܗܝܟ ܥܕܢܐ ܡܢ ܟܡܪ ܠܥܠ ܠܐ ܫܝܫܐ. ܐܘ ܕܡܫܫ ܠܗ ܐܝܬܠܢ ܚܕܟܡܐ ܓܘܫܡܐ، ܝܥܢܝ ܚܕܟܡܐ ܗܬܡ̈ܐ ܓܘ ܦܓܪܐ ܕܒܪܢܫܐ، ܐܢܝ ܡܫܫܝ ܠܗ. ܝܠܗ ܒܬ ܐܡܪܢ ܒܕܐܗܐ ܦܨܠܐ ܦܚܠܬܐ، ܐܗܐ ܐܩܠܐ ܒܪ ܨܦܬܐ، ܡܢ ܡܨܥܐ، ܡܢ ܐܬܪܐ. ܐܝܡܢ ܐܢܝ ܒܪܓܕܐ ܝܢܐ، ܒܪܓܕܐ ܝܢܐ، ܦܓܪܐ ܒܪܓܕܐ. ܝܥܢܝ ܐܝܡܢ ܒܪܩܕܚ، ܓܘ ܕܝܢ ܓܘ، ܐܝܡܢ ܗܘܐ ܠܢ ܓܘ ܕܪܩܕܐ، ܐܝܡܢ ܐܝܬܠܢ ܚܡܪܐ ܥܠ ܨܕܪܐ ܕܒܢܬ̈ܐ، ܐܘܦ ܚܢܫܝܬ̈ܐ، ܐܘܦ ܐܪ̈ܟܣܐ، ܐܘܦ ܐܘܪܙܢ ܐܝܬܠܗ ܦܪܐ ܐܡܪܚ، ܠܐ ܗܘܝܐ ܩܢܫܝܬ̈ܐ ܓܘܕܝ ܗܕܟܐ ܘܚܡܪܐ ܐܙܠܝ ܗܕܟܐ ܗܕܟܐ ܘܐܢ ܐܚܪܢܐ. ܓܪܓ ܐܢ ܣܩܠܗ، ܐܢ ܐܩܠܐ ܒܓܘܓܐ ܝܠܗ ܕܘܙ، ܐܢ ܚܒܪ̈ܐ ܕܝܣܩܝܢܘܬ، ܪ̈ܫܝܬܐ ܒܬ ܐܬܝ ܡܢܝܗܝ ܘܨܠܝ ܡܢܝܗܝ، ܐܢ ܪܫܐ ܠܩܨܐ ܐܘܦ ܐܢܝ ܝܣܩܝ ܡܢܝܗܝ ܘܨܠܝ ܡܢܝܗܝ، ܦܪܥܐ ܕܚܘܪܙܐ ܝܣܩ ܘܨܠܝ ܟܠܗ ܥܠ ܩܕ ܠܐܟܐ ܗܘܝ ܠܐܟܐ ܚܘܫܒܢܝܐ ܐܪܕܟܠܝܐ ܪܒܐ ܪܓܘܫܐ ܩܕ ܦܓܪܐ ܕܐܟܝ. ܘܗܡܫܐ ܦܓܪܐ ܓܪܓ ܗܘܐ ܠܥܠ ܡܢ ܐܩܠܐ. ܝܥܢܝ ܐܝܡܢ ܒܥܝ ܓܘܓ ܐܢܫܐ، ܓܘܓ ܠܥܠ ܦܓܪܐ. ܠܐ ܗܘܝܐ ܓܘܓ ܒܝܕ ܦܨܠܐ ܘܪܦܝ ܐܩܠܗ ܠܩܕܡܝܐ. ܣܒܒ ܐܢ ܥܒܕ ܠܗ ܐܩܠܗ ܗܕܟܐ ܦܝܫ ܠܗ ܝܩܘܪܐ ܠܒܪܝܐ، ܐܚܪܢܐ ܠܐ ܡܨܐ ܥܒܕ ܐܘ ܦܨܠܐ. ܒܣ ܐܝܡܢ ܐܬܝ ܠܩܕܡܐ، ܘܟܠܝܢ ܗܕܡܐ ܕܦܓܪܐ ܟܠܝܐ ܝܠܗ، ܘܚܐܨܪ ܩܕ ܟܠ ܚܘܛܘܬܐ ܗܣܢܝܬܐ ܝܢ ܫܬܘܢ ܦܪܫ. ܒܣ ܪܚܢ ܕܝܢ، ܩܕ ܐܚܢܢ ܗܘܚ ܣܠܡܬ ܘܪܩܕܚ ܪܗܬ. ܣܒܒ ܟܠ ܗܕܡܐ ܕܐܝܕܐ ܕܦܓܪܐ ܕܒܪܢܫܐ ܠܐ ܝܠܗ ܡܘܠܟܐ ܕܓܢܗ، ܟܐ ܦܝܫܐ ܓܘܪܒܬܐ. ܟܐ ܦܝܫܐ ܡܘܠܟܐ ܝܢ ܐܘ ܦܪܨܘܦܐ ܕܝܢ ܩܕܡܝܐ ܝܢ ܒܪܝܐ. ܩܕ ܗܘܝܐ ܗܝ ܡܘܠܟܐ ܕܗܘ ܐܚܪܢܐ ܩܕ ܝܡܨ ܓܘܓ ܘܗܘ ܫܩܠ ܗܕܡܐ ܕܐܝܕܐ ܕܗܘ ܦܪܨܘܦܐ ܐܚܪܢܐ ܘܓܘܓ ܪܗܬ، ܒܣ ܓܪܓ ܕܒܩܬܐ ܗܘܝܐ ܒܝܕ ܦܨܠܐ. ܒܝܕ ܦܨܠܐ. ܩܡܘ؟ ܢܕܝ ܒܟܠܝ، ܐܢܐ ܐܝܡܢ ܥܒܕܢ ܗܕܟܐ، ܐܝܟ ܕܐܡܪܢ ܐܬܘܪ̈ܝܐ ܬܘܪܨܠܗܘܢ ܓܪܕܝܢܐ. طيب. ܐܝܡܢ ܐܝܕܐ ܗܘܝܐ ܝܠܗ ܒܝܕ ܦܨܠܐ، ܒܓܘܓܐ ܝܠܗ، ܚܪܟܘܠܐ ܝܠܗ. ܠܐ ܝܠܗ ܗܘܝܐ ܕܡܘܩܬܐ ܗܕܟܐ ܘܒܚܠܛܐ. ܝܥܢܝ ܐܢ ܐܢܝ ܟܠܝ ܐܕܝܐ، ܐܢܐ ܦܬܪܢ، ܕܝܡܘܢ ܐܝܕܐ ܕܠܐܟܐ ܘܕܝܡܘܢ ܕܠܐܟܐ. ܬܪܝ ܐܝܕܬ̈ܐ ܒܝܬܝ، ܬܪܝ ܡܢܕܪܫ، ܬܪܝ ܫܘܦ. ܐܝܕܐ ܦܝܫܐ ܝܠܗ ܪܗܬ. ܒܣ ܐܢ ܥܒܕܢ ܗܘܐ ܐܗܐ ܡܢܕܝ، ܒܣ ܠܐ. ܒܣ ܐܝܡܢ ܐܚܢܢ ܒܥܝܚ ܓܘܓܚ، ܐܗܐ ܪܗܬ. ܐܕܝܐ ܐܗܐ ܩܡܘ ܗܕܟܐ؟ ܘܙܝܕ ܩܘܟܐ ܐܝܟܐ ܗܘܝܐ ܝܠܗ؟ ܩܘܟܐ ܕܐܝܕܐ. ܐܢ ܠܒܝܫܬܐ ܝܠܗ ܠܢܩܒܐ ܐܘܝܡܐ، ܝܢ ܐܘܪܙܐ ܫܪܘܠܐ. ܠܐ ܫܟ ܐܗܐ ܓܪܓܐ ܕܚܝܘܛܐ ܒܚܙܝܐ ܝܬܘܢ ܠܐܟܐ. ܐܗܐ ܨܦܝܬܐ ܒܬ ܐܬܝܐ ܕܘܙ ܐܠ ܓܪܓܐ ܕܚܝܘܛܐ. ܡܥܢܝܐ ܗܝ ܥܕܢܐ ܦܓܪܐ ܟܠܝܐ ܝܠܗ 100 ܓܘ 100 ܕܘܙ. ܝܥܢܝ ܐܝܡܢ ܨܦܐ ܠܐܟܐ ܗܘܝܐ ܝܠܗ ܐܢܢܩܝܬܐ ܠܐܟܐ. ܨܦܬܐ ܚܙܝܡܘܢ ܗܘܝܐ ܝܠܗ ܐܠ ܕܗܘ ܚܝܘܛܐ، ܐܠ ܦܠܓܐ ܕܡܟܐ ܕܐܩܠܐ. ܕܘܙ ܐܠ ܦܠܓܐ ܕܐܘܛܡܐ. ܨܦܐ ܗܘܝܐ ܝܠܗ، ܝܥܢܝ ܦܓܪܐ ܕܗܕܡܢ ܟܠܝܐ ܝܠܗ ܕܘܙ. ܠܐܟܐ ܗܘܝܐ ܝܠܗ ܪܗܬܘܬܐ. ܝܥܢܝ ܐܕܝܐ ܐܝܕܬ̈ܐ ܕܡܬܝ ܓܘ ܐܝܕܝ، ܠܝܬ ܝܘܩܪܐ 50 ܓܪܡ. ܠܐ ܐܢܐ ܐܝܕܝ ܓܘ ܐܝܕܗ ܝܘܩܪܐ، ܠܐ ܐܢܐ. ܝܥܢܝ ܪܗܬ. ܚܪܬܐ. ܦܓܪܐ ܕܒܪܢܫܐ، ܩܕ ܒܚܙܝܐ ܝܬܘܢ ܐܗܐ ܦܬܝܘܬܐ ܟܡܐ ܕܗܘܝܐ ܦܬܝܐ ܦܓܪܐ ܕܒܪܢܫܐ، ܐܝܬ ܠܗ ܚܕ ܟܝܘܠܐ. ܘܟܝܘܠܐ ܕܒܪܢܫܐ ܝܠܗ ܟܠܗ ܐܗܐ ܦܓܪܗ ܝܠܗ ܒܕܐܗܐ ܐܝܕܐ. ܚܙܝܡܘܢ ܐܪܕܟܠܘܬܐ ܐܬܘܪܝܬܐ ܡܘܕܝ. ܐܗܐ ܐܝܕܐ ܝܠܗ ܡܚܙܘܝܐ ܝܠܗ ܟܡܐ ܚܘܫܒܢܝܐ دقيقة ܐܝܬܢ ܓܘ ܝܘܠܦܢܐ ܕܝܢ ܐܬܘܪܝܐ. ܘܚܪܬܐ، ܩܕ ܐܝܡܢ ܐܢܐ ܟܠܢ ܒܬܪ ܡܝܩܪܬܐ ܓܘܙܦܝܢ، ܐܢ ܝܕܥܢ ܐܢܐ ܒܥܝܢ ܟܠܢ، ܩܕ ܡܒܝܢܢ ܓܫܩܝܬܘܢ ܗܘܚ ܬܪܝ ܓܢܬ̈ܐ ܟܠܝܐ، ܐܢ ܟܠܢ ܕܘܙ ܐܢܐ ܓܫܩܢ ܒܬܪ ܡܝܩܪܬܐ ܠܐܟܐ، ܚܙܝܬܘܢ ܚܕ ܐܢܫܐ، ܠܐ ܚܙܝܬܘܢ. ܠܝ ܒܪܝ ܒܣ. ܐܢ ܓܫܩܢ ܕܘܙ ܠܐܟܐ، ܐܦܢ ܐܢܐ ܠܐ ܡܚܙܝܐ. ܒܚܛܪ ܡܢܕܪܫ ܕܐܡܪܢ ܐܒܝ، ܐܝܢܐ ܓܫܩܝܬܘܢ، ܐܚܢܢ ܟܠܝܐ ܒܥܘܒܐ ܚܕ ܐܢܫܐ. ܐܕܝܐ ܓܘ ܐܝܕܐ ܕܒܩܬܐ، ܐܝܬܢ ܬܪܝ، ܐܕܝܐ ܡܚܙܢ ܩܬܘܟܘܢ ܒܬܪ ܚܕܟܡܐ. ܐܝܬܢ ܐܝܕܐ ܦܬܝܚܬܐ، ܐܟܠܬܐ. ܣܒܒ ܝܘܡ ܒܥܝܐ ܦܬܠܐ ܒܥܝܐ ܡܚܝܐ ܓܘ ܟܝܣܐ ܕܐܢܫ̈ܐ. ܩܕ ܐܗܐ ܠܐ ܡܒܝܢܐ ܐܗܐ ܩܘܢܓܝܬܐ ܘܡܒܝܢܐ ܗܘ ܐܚܪܢܐ ܓܪܓ ܐܝܕܐ ܗܘܝܐ، ܐܕܝܐ ܡܚܙܢ ܩܬܘܟܘܢ، ܒܝܕ ܦܨܠܐ ܕܒܩܬܐ. ܗܝ ܥܕܢܐ ܦܓܪܐ ܪܗܬ. ܐܕܝܐ ܦܝܫܐ ܝܠܗ ܡܘܚܙܝܬܐ ܒܝܕ ܦܨܠܐ. ܫܝܚܢܐ ܠܐ ܗܘܝܐ ܡܬܚ ܐܝܕܢ ܗܕܟܐ. ܣܒܒ ܐܢ ܡܘܬܝ ܠܢ ܐܝܕܢ ܠܐܟܐ، ܐܝܟ ܐܡܝܪܢ ܩܡ ܚܕܟܡܐ ܚܕ ܡܝܩܪܐ ܐܡܝܪܗ ܩܬܝ ܡܘܕܝ ܝܠܗ ܡܥܢܝܐ 2، 4 ܘ6، 8. ܒܣܝܡܐ ܩܕ ܐܡܝܪܗ ܩܬܝ. 2، 4 ܝܠܗ ܢܘܬ ܕܕܘܠܐ. ܢܘܬ ܕܕܘܠܐ، ܒܚܙܝܬܘܢ ܕܘܠܐ ܚܕ ܓܗܐ ܛܪ ܡܚܝܐ. ܬܟ، ܬܟ، ܬܟ. ܐܝܡܢ ܡܚܝܐ ܝܠܗ، ܐܝܐ ܐܝܕܐ ܗܘܝܐ ܠܗ ܠܥܠ. ܙܒܢܐ ܕܫܝܚܢܐ ܩܕ ܗܘܝܐ ܝܠܗ ܐܘܐ 2، 4. ܝܥܢܝ ܗܠ ܨܠܝܐ ܠܐܟܐ ܒܥܝܐ ܙܒܢܐ، ܐܗܐ ܙܒܢܐ ܛܠܩ ܠܗ ܙܒܢܐ ܕܡܘܣܝܩܐ. ܝܥܢܝ ܠܐ ܡܨܐ ܡܛܝܐ ܥܠ ܪܩܕܐ ܕܘܙ، ܛܠܩ ܠܗ ܥܕܢܐ. ܚܕ ܥܕܢܐ ܙܘܕܐ ܓܢܘ ܠܗ ܡܢ ܕܗܘ ܥܕܢܐ ܕܬܪܝ، ܗܘܐ ܠܗ ܚܠܛܐ. ܐܝܟ ܚܕ ܙܡܪܐ ܒܙܡܪܐ ܝܠܗ، ܐܝܡܢ ܕܠܐ ܗܘܐ ܓܘ solfège ܕܝܗ ܠܐ ܗܘܝܐ ܬܡܠ، ܠܐ ܒܙܡܪܐ ܕܘܙ، ܡܥܢܝܘܗ ܗܝ ܥܕܢܐ ܗܘܝܐ ܝܠܗ ܚܠܛܐ. ܒܣ ܐܝܡܢ ܗܘܝܐ ܝܠܗ ܠܐܟܐ، ܩܡ ܟܠ ܡܢܕܝ ܐܗܐ ܝܠܗ ܒܕܘܪܐ ܝܠܗ. ܒܕܘܪܐ ܝܠܗ ܕܘܟܬܐ. ܘܙܝܡܘܢ ܩܐ ܗܣ ܠܝܬ ܝܠܗ ܩܐ ܐܘܦܘ. ܡܟܪܝܬܐ ܝܠܗ. ܩܕ ܣܝܩܐ ܚܕ ܓܗܐ ܐܚܪܢܐ ܒܣ ܦܠܛ. ܚܙܝܡܘܢ ܡܟܪܝܬܐ ܝܠܗ، ܩܕ ܝܠܗ ܒܨܠܝܐ. ܝܥܢܝ ܐܝܟܐ ܝܠܗ ܐܝܡܢ ܗܘܝܐ ܠܐܟܐ، ܘܐܝܟܐ ܐܝܡܢ ܗܘܝܐ ܠܐܟܐ. ܒܣ ܐܗܐ ܕܘܪܬܐ ܝܠܗ ܠܐܟܐ، ܚܙܝܬܘܢ؟ ܠܝܬ ܚܕ ܡܢܕܝ. ܠܐ ܡܚܝܐ ܓܘ ܟܝܣܐ. ܒܣ ܐܗܐ ܗܘܝܐ ܝܠܗ ܐܝܕܐ ܒܨܠܝܐ ܝܠܗ ܪܐ. ܐܗܐ ܙܒܢܐ ܬܝܟ ܬܟ ܬܘܡ ܩܕ ܒܐܬܝܐ ܝܠܗ، ܗܘܝܐ ܝܠܗ ܐܝܕܐ ܒܪܚܛܐ ܝܠܗ ܒܕܐܗܐ. ܐܗܐ ممكن ܪܒܐ ܐܢܫ̈ܐ ܓܘ ܪܩܕܐ ܠܐ ܝܕܥܝ ܠܗ ܘܠܐ ܚܫܒܢܝ ܠܗ. ܣܒܒ ܗܡܫܐ ܫܩܝܠܚ ܡܢܕܝ ܗܠ ܐܝܕܘܟܘܢ ܩܘܪܒܢܐ. ܐܝܢܐ ܐܡܪܢ ܠܘܟܘܢ ܐܝܬܠܢ ܚܕ ܡܢܕܝ ܡܢ ܡܓܕ ܚܕ ܡܢܕܝ معجبة. ܘܐܝܩܪܐ ܝܠܗ ܚܘܛܪܐ ܝܠܗ ܩܬܢ. ܐܝܩܪܐ ܝܠܗ ܚܘܛܪܐ ܝܠܗ ܩܬܢ. ܐܝܩܪܐ ܝܠܗ ܚܘܛܪܐ ܝܠܗ، ܗܘ ܒܣܝܡܐ ܒܢܬ̈ܐ ܩܕܝܬܐ. ܐܝܩܪܐ ܝܠܗ ܚܘܛܪܐ ܝܠܗ ܩܬܢ ܡܢ ܡܓܕ ܩܕ ܐܚܢܢ ܚܕ ܡܢܕܝ. ܐܕܝܐ ܒܬ ܡܚܙܢ ܩܬܘܟܘܢ ܩܕ ܐܗܐ ܐܝܕܐ ܡܘܕܝ ܚܘܫܒܢ ܝܠܗ. ܐܕܝܐ ܐܚܢܢ ܒܬ ܟܠܚ ܐܝܟ ܒܥܝܚ ܪܩܕܚ، ܡܬܚ ܐܚܟܝ ܐܪܒܥܐ ܨܦܪ̈ܐ. ܒܬ ܡܬܚ. ܐܝܕܐ ܕܢܩܒܐ ܚܙܐ ܠܘܟܘܢ ܐܝܟܐ ܝܠܗ. ܐܢܐ ܦܓܪܝ ܫܟܝܪܐ ܝܠܗ ܒܟܝܣܐ. ܓܘܪܬܐ. ܓܘܪܬܐ ܝܠܗ ܚܕ. ܐܦܢ ܟܝܣܝ ܓܘܪܬܐ ܝܠܗ، ܐܝܢܐ ܦܓܪܝ ܐܝܬܠܗ ܚܘܫܒܢܝܐ ܓܘ ܕܐܗܐ ܐܝܕܐ. ܐܢܐ ܐܕܝܘܡ ܡܬܢ ܒܝܪܝ ܡܢ ܕܐܗܐ ܗܕܡܐ ܩܕ ܝܠܗ ܒܪܩܕܐ ܩܕܡܝܬܐ. ܐܪܒܥܐ ܨܦܪ̈ܐ ܡܢ ܟܝܣܝ ܠܟܝܣܐ ܕܗܘ. ܐܘܦ ܐܢ ܝܘܩܪܬܐ ܥܒܕܐ ܗܪ ܗܘ ܡܢܕܝ. ܐܪܒܥܐ ܨܦܪ̈ܐ. ܗܐ؟ ܒܣ ܐܪܒܥܐ ܨܦܪ̈ܐ ܒܝ. ܐܪܒܥܐ ܨܦܪ̈ܐ ܒܟܬܒܢ، ܐܝܢܐ ܡܟܝܪܐ ܒܝ. ܐܪܒܥܐ ܨܦܪ̈ܐ. ܐܘܟܝ، ܒܣ ܚܝܐ ܝܠܗ ܬܐܪܝܟ ܠܗ ܐܪܒܥܐ ܨܦܪ̈ܐ، ܐܪܒܥܐ ܨܦܪ̈ܐ. ܐܘܟܝ، ܗܕܪ ܠܘܟܘܢ. ܚܕ، ܬܪܝ، ܬܠܬܐ. ܚܙܝܡܘܢ ܪܘܫܢܐ، ܕܐܟܝ ܕܘܙ ܠܥܘܠܐ. ܐܦܢ ܒܢܬ̈ܐ ܠܐ ܝܢܐ ܐܝܬܠܗܘܢ ܗܝܟ ܚܕ ܓܪܒܬܐ. ܐܢ ܗܘܝ ܒܢܬ̈ܐ ܐܚܪ̈ܢܐ ܓܘܪ̈ܐ، ܐܝܬܠܗܘܢ ܟܠܫܬܐ ܗܘܝܬܐ ܝܠܗ ܚܕ ܥܕܢܐ ܝܪܘܐ ܝܪܚ، ܚܙܝ ܕܐܟܝ ܫܦܝܪܬܐ. ܐܢ ܗܘܝ ܒܣܝܡ̈ܐ ܒܥܕܢܐ ܟܪܝܐ، ܚܕ ܓܗܐ ܥܒܕܝ ܓܘܪ̈ܐ ܡܢܗ، ܐܝܢܐ ܡܢܕܝ ܒܚܙܝܐ ܪܘܫܢܐ ܕܐܟܝ ܪܘܫܢܐ. ܐܕܝܐ، ܐܢ ܡܬܚ ܬܠܬܐ ܨܦܪ̈ܐ. ܬܠܬܐ ܨܦܪ̈ܐ ܡܬܚ ܠܗܘܢ ܒܠܥܘܠܐ، ܗܐ؟ ܐܢܐ ܡܘܬܝ ܠܝ ܬܠܬܐ ܨܦܪ̈ܐ. ܗܕܐ، ܚܕ، ܬܪܝ، ܬܠܬܐ. ܚܙܝܡܘܢ ܕܐܟܝ ܝܠܗ ܪܘܫܢܐ، ܝܥܢܝ ܗܝܟ ܥܕܢܐ، ܘܐܝܕܬܐ ܚܙܝ، ܐܝܕܬܐ ܐܘܐ ܚܘܝܐ. ܚܙܝܡܘܢ، ܩܕ ܚܠܨ. ܐܕܝܐ ܡܬܚ ܚܡܫܐ ܨܦܪ̈ܐ. ܚܡܫܐ ܨܦܪ̈ܐ. ܗܕܐ، ܬܪܝ، ܬܠܬܐ. ܚܙܝܡܘܢ ܟܡܐ ܦܬܝܚܐ. ܐܕܝܐ ܐܢ ܥܒܕܚ ܡܢ ܐܪܒܥܐ ܨܦܪ̈ܐ، ܐܝܢܐ ܐܝܕܐ ܠܥܠ، ܠܐ ܠܬܚܬ. ܐܝܕܐ ܠܥܠ، ܐܪܒܥܐ ܨܦܪ̈ܐ ܡܬܚ. ܐܝܕܐ ܠܥܠ، ܐܪܒܥܐ ܨܦܪ̈ܐ، ܚܕ، ܬܪܝ، ܬܠܬܐ. ܐܝܕܐ ܡܚܝܠܐ، ܐܢܐ ܠܐ ܓܘܓ ܠܝ ܩܕ ܡܚܙܢ ܐܝܕܐ ܕܐܟܝ ܡܚܝܠܐ، ܐܢܐ ܠܐ ܓܘܓ ܠܝ ܐܝܕܐ ܡܚܝܠܐ ܓܘ ܟܝܣܝ. ܒܕܐܟܝ ܠܐ ܚܕ ܓܗܐ ܐܚܪܬܐ ܚܙܝܡܘܢ ܕܐܟܝ ܡܚܝܐ. ܐܕܝܐ ܚܠܛܐ، ܚܠܛܐ ܡܛܠܐ. ܐܘܟܝ، ܐܪܒܥܐ ܨܦܪ̈ܐ. ܒܝܕ ܙܒܘܬ ܐܘܐ. ܐܢܐ ܚܙܪ ܩܒܠܢ ܒܚܝܠܐ. ܬܪܝ، ܬܠܬܐ. ܚܙܝܬܘܢ ܟܠܗ ܡܚܝܠܐ. ܘܐܝܟܐ ܕܘܪܐ ܠܐ ܡܛܝ ܠܢ ܐܝܕܬܐ. ܐܝܕܬܐ ܡܛܝ ܠܗ. ܝܥܢܝ ܠܝܬ. ܦܓܪܐ ܦܟܝܠܐ، ܘܐܝ ܦܓܪܐ ܦܟܝܠܐ، ܘܐܢܐ ܕܐ ܦܟܝܠܐ. ܐܢܐ ܦܟܝܠܐ، ܘܐܢܐ ܠܐ ܦܟܝܠܐ. ܫܘܠܐ، ܐܝܡܢ ܦܟܠܚ، ܠܐ ܝܠܗ ܗܘܝܐ. ܐܢܐ ܝܢܐ ܚܕܟܡܐ ܢܘܩܙ̈ܐ ܐܨܠܝ̈ܐ. ܘܓܪܒܘܢ ܗܡܫܐ ܕܒܩܘܢ ܗܕܟܐ. ܡܫܝܚܢ̈ܐ. ܟܠ ܐܢ ܪܩܕܐ ܩܕ ܗܘܝܐ ܠܗ ܕܒܩܬܐ. ܓܪܒܘܢ ܐܚܘܢܘ̈ܬܝ. ܐܗܐ، ܐܕܝܘܡ ܦܪܣܐ ܦܝܫܬܐ ܝܠܗ ܩܬܘܟܘܢ ܐܚܪܢܐ ܐܝܐ ܡܢܫܝܡܘܢ. ܡܢܫܝܡܘܢ ܟܠܢܐܝܬ. ܣܒܒ ܠܐ ܝܠܗ ܕܝܢ. ܐܢ ܐܡܪܢ ܠܘܟܘܢ ܡܢܝ ܝܠܗ ܒܣܢܝܬܘܢ ܓܢܘܟܘܢ. ܠܐ ܒܥܝܢ ܐܡܪܢ ܠܘܟܘܢ ܡܢܝ. ܡܢ ܡܓܕ. ܗܡܫܐ ܒܕܘܩܘܢ ܡܠܦܘܢ ܐܢܫ̈ܐ ܐܚܪ̈ܢܐ ܓܘ ܕܥܬܝܕ. ܠܐ ܓܪܒܝܬܘܢ ܚܠܛܐ ܕܝܘܟܘܢ ܝܘܡܐ ܠܝܘܡܐ ܣܩܘ. ܒܣ ܕܒܩܬܐ ܫܘܝܐ. ܘܓܪܒܘܢ ܦܘܠܘܢ. ܘܐܝܡܢ ܕܗܕܟܐ، ܗܡܢܘܢ ܡܢ ܐܩܠܘܟܘܢ ܒܫܩܠܝܬܘܢ ܓܘܫܬܐ ܕܦܓܪܐ. ܡܢ ܐܩܠܬܘܟܘܢ ܚܙܝܬܘܢ ܦܓܪܐ ܕܟܬܐ. ܘܐܢ ܕܒܩܝܬܘܢ ܗܕܟܐ، ܦܪܝܫܐܝܬ ܕܐܡܪܢ ܩܐ ܚܡܬ̈ܐ، ܐܢ ܕܒܩܝܬܘܢ ܗܕܟܐ، ܦܓܪܘܟܘܢ ܒܬ ܚܪܒ. ܣܒܒ ܐܢܐ ܥܒܝܕ ܠܝ مساج 22 ܫܢ̈ܐ، 22 ܫܢ̈ܐ ܦܬܝܚܐ مساج. ܐܘܦ ܐܝ ܡܙܝܕܢ ܠܗ ܠܐ ܝܠܗ ܟܬܝܒܬܐ. ܢܩܒ̈ܐ، ܦܪܝܫܐܝܬ ܩܐ ܢܩܒ̈ܐ، ܐܢ ܕܒܩܝܬܘܢ ܗܕܟܐ، ܓܘ ܪܩܕܐ ܠܐ ܚܫܒܝܬܘܢ ܒܝܗܒܝܬܘܢ ܩܐ ܓܢܘܟܘܢ ܚܕ ܫܦܪܢܬܐ ܕܦܓܪܐ. ܠܐ، ܦܓܪܘܟܘܢ ܒܝܗܒܐ ܫܩܠ ܚܕ ܩܨܪܐ، ܠܐ ܪܒܐ ܫܩܠ. ܐܝܢܐ ܐܢ ܕܒܩܝܬܘܢ ܗܕܟܐ، ܗܘܝܐ ܝܠܗ relax، ܗܘܝܐ ܝܠܗ ܚܕ ܡܢܝܚܬܐ ܓܘ ܦܓܪܐ ܓܘ ܐܝܕܐ، ܐܘܦ ܐܘܪܙܐ ܐܘܦ ܢܩܒܐ، ܦܓܪܘܟܘܢ ܗܘܝܐ ܪܒܐ ܠܐ ܚܘܡܫܐ. ܨܪܚ ܚܘܛܘܟ ܬܡܡ. ܕܘܙܘܬܐ، ܓܘ ܕܐܗܐ ܡܩܝܬܐ ܙܥܘܪܬܐ ܗܡܙܡܚ ܒܘܬ 3-4 ܐܠܦ̈ܐ ܪܩܕܐ ܝܢ ܐܘܡܢܘܬܐ ܐܬܘܪܝܬܐ، ܐܢ ܐܡܪܚ ܬܪܝ، ܐܢ ܐܡܪܚ 2000 ܪܩܕܐ ܐܝܬܠܢ، ܐܢ ܐܡܪܚ ܐܪܒܥܐ ܪܩܕܐ ܝܢ 10 ܪܩܕܐ. ܟܡܐ ܒܥܝܐ ܡܢܗܪܬܐ ܘܦܫܩܬܐ، ܘܡܘܕܝ ܝܠܗ ܡܥܢܝܐ ܕܟܠ ܐܩܠܐ، ܘܕܐܟܝ ܐܩܠܐ ܓܘܓܐ، ܘܙܒܢܐ ܕܐܩܠܐ، زمن، ܙܒܢܐ ܝܠܗ ܪܒܐ ܪܓܘܫܐ ܓܘ ܩܝܢܬܐ. ܪܒܐ ܪܒܐ ܪܓܘܫܐ ܝܠܗ. ܝܥܢܝ ܓܘ ܐܝܡܢ ܐܝܬܢ ܩܢܘܢܐ ܕܩܝܢܬܐ، ܝܥܢܝ music، ܣܒܒ ܐܝܬܢ ܕܘ ܪܝ ܡܝ ܦܐ ܨܘ ܠܐ ܣܝ ܕܘ، ܘܐܝܬܢ ܩܠܐ ܕܕܘܠܐ rhythm ܡܚܝܐ ܕܕܘܠܐ ܕܘܡܒܓܐ ܕܘܢ ܡܚܝܐ، ܒܣ ܐܝܬܢ ܚܕ ܡܢܕܝ ܐܝܬ ܠܗ ܩܢܘܢܐ. ܗܘ ܩܢܘܢܐ ܐܢܫܐ ܠܐ ܡܨܐ ܦܠܛ ܒܝܗ. ܗܝܟ ܥܕܢܐ ܠܐ ܡܨܐ ܦܠܛ ܡܢܗ. ܣܒܒ ܐܢ ܕܘܠܐ ܠܐ ܓܘܓ ܡܢ ܩܠܐ ܒܚܝܪ organ، ܟܠ ܡܢܕܝ ܚܪܒܐ ܒܬ ܗܘܐ. ܙܡܪܐ ܕܠܐ ܙܡܪ، ܟܠ ܡܢܕܝ ܚܪܒܐ ܒܬ ܗܘܐ. ܐܝܢܐ ܐܬܘܪ̈ܝܐ ܕܝܢܐ ܕܘ ܝܠܝܦܐ ܝܢܐ ܩܕ ܦܪܝܫܐܝܬ ܒܬ ܐܡܪܢ ܐܗܐ ܡܢܕܝ ܦܚܠܬܐ ܡܢ ܫܘܬܦܘܬܐ ܘܟܠ ܫܘܬܦܘܝܬ̈ܐ. ܝܠܝܦܐ ܝܢܐ ܡܝܬܝ ܩܕ ܓܒܝ ܚܕܟܐ ܝܢ ܡܠܬ ܠܐ ܝܗܒܐ ܚܕ 10، 5 ܚܠܛܝܢ̈ܐ ܙܘܕܐ، ܩܕ ܡܝܬܝ ܚܕ ܡܚܝܢܐ ܕܘܠܐ. ܣܒܒ ܐܢ ܐܚܢܢ ܕܘܚ ܝܠܝܦܐ ܡܝܬܝ ܚܕ drum machine ܘܦܠܚܚ drum machine، ܐܗܐ machine ܩܕ ܐܝܬܢ ܓܘ organ، ܐܦܢ ܐܝܬܢ ܓܘܗ technology ܘܟܠ ܡܢܕܝ، ܗܡܢܘܢ ܩܐ ܪܩܕܐ ܕܝܢ ܝܠܗ ܚܕ ܬܝܟܬܐ ܕܪܩܕܐ ܕܝܢ. ܣܒܒ ܐܚܢܢ ܣܢܝܩܐ ܝܘܚ ܠܕܘܠܐ. ܣܒܒ ܕܘܠܐ ܒܝܗܒܐ ܪܘܚܐ ܕܪܩܕܐ ܕܝܢ ܘܡܚܝ ܠܗ ܐܩܠܐ ܠܐܪܥܐ ܘܡܚܝ ܦܓܪܐ ܠܓܘܓܐ. ܒܗܝ ܝܘܢ ܟܠ ܫܘܬܦܘܝܬ̈ܐ ܓܘ ܕܘܢܝܐ ܗܡܫܐ ܗܘܝ ܠܢ ܕܘܠܐ ܡܢ ܫܘܦܐ ܕdrum machine. ܣܒܒ ܐܗܐ ܡܢܕܝ ܪܒܐ ܐܢܢܩܝܐ. ܘܗܕܟ ܙܐ ܛܠܒܝܬܘܢ ܡܢ ܪܒܐ ܙܡܪ̈ܐ ܐܝܡܢ ܐܬܝ ܠܐ ܒܣ ܡܚܝ ܩܐ ܕܝܘܟܘܢ ܚܓܐ ܘܒܝܠܛܐ ܘܫܝܦܢ̈ܐ ܘܒܣ، ܘܫܒܩܚ 120 ܪܩܕܐ ܐܚܪܢܐ. ܡܚܚ ܐܪܒܥܐ ܘܫܒܩܚ 116 ܪܩܕܐ ܐܚܪܢܐ. ܐܝܬܠܢ ܪܩܕܐ ܪܒܐ ܐܚܘܢܘ̈ܬܝ. ܘܠܐ ܓܪܒܝܬܘܢ، ܫܒܩܝܬܘܢ ܐܡܪܝܬܘܢ ܒܬ ܟܟܚܚ ܝܢ ܚܕ ܡܢܕܝ، ܡܢ ܡܓܕ ܚܕ ܡܢܕܝ ܫܦܝܪܐ ܝܠܗ. ܐܙܠܚ ܩܐ ܚܓܐ ܛܝܢܐ. ممكن ܪܒܐ ܐܢܫ̈ܐ ܠܐ ܝܢܐ ܫܡܝܥܐ ܝܥܢܝ ܡܘܕܝ ܚܓܐ ܛܝܢܐ. ܩܕ ܝܠܗ ܙܒܢܐ ܕܕܘܠܐ ܕܝܗ ܝܠܗ 6 ܠ8. ܚܓܐ ܛܝܢܐ ܝܠܗ ܕܒܚܬܐ. ܫܘܦܪܐ ܕܝܗ ܝܠܗ ܚܕ ܫܘܦܪܐ ܪܒܐ ܫܦܝܪܐ. ܐܝܟܠܗ ܐܘܪܙܐ ܢܩܒܐ، ܐܘܪܙܐ ܢܩܒܐ، ܐܘܪܙܐ ܢܩܒܐ. ܒܪܫ ܪܫܢܐ ܕܐܘܪܙܐ ܝܗܘܝ ܝܠܐ ܛܠܝܐ، ܝܠܐ ܙܥܘܪܐ. ܝܥܢܝ ܟܠ ܐܘܪܙܐ ܒܪܫ ܪܫܢܗ ܐܝܬܢ ܚܕ ܓܘܢ، ܚܕ ܝܠܐ. ܐܕܝܐ ܗܘ ܝܠܐ ܩܕ ܝܠܗ ܠܥܠ، ܐܕܝܐ ممكن ܐܢܫ̈ܐ ܐܢܐ ܐܡܪܢ ܩܬܝ ܩܘܕ ܡܫܪܝ ܥܒܕܘ، ܐܝܢܐ ܠܐ ܝܕܥܝ ܡܘ ܥܒܕܝ، ܐܝܢܐ ܫܪܚ ܛܪܚ ܓܘ ܚܠܛܐ ܒܘܫ ܚܪܒܐ. ܐܝܡܢ ܒܥܝܚ ܥܒܕܚ ܚܕ ܡܢܕܝ ܓܪܓ ܝܠܦܚ ܝܕܥܚ ܬܫܥܝܬܐ ܕܝܗ ܡܘܕܝ ܝܠܗ ܘܕܐܟܝ ܝܠܗ ܡܘܕܝ. ܗܘ ܝܠܐ ܩܕ ܝܬܝܒܐ ܠܥܠ، ܐܝܬ ܠܗ ܦܘܠܚܢܐ ܐܠܗܝܐ. ܐܝܬ ܠܗ ܚܕ ܦܘܠܚܢܐ ܐܠܗܝܐ. ܐܦܢ ܛܠܝܐ ܝܠܗ ܡܢ ܬܫܒܘܚܬܐ ܠܐܠܗܐ، ܚܕ ܡܢܕܝ ܟܝܢܐܝܬ ܒܚܙܝܬ ܗܘ ܝܠܐ، ܗܘ ܡܢܕܝ ܒܬ ܝܗܒܠ ܠܗ، ܐܝܡܢ ܚܕ ܐܢܫܐ ܡܠܦ ܠܗ ܩܬܗ ܒܝܗܒܠ ܠܗ ܒܚܕ ܐܘܪܚܐ ܪܒܐ ܣܠܡܬ ܘܕܘܙ 100 ܓܘ 100. ܐܢ ܪܩܕܐ ܩܕ ܗܘܝܐ ܝܢܐ ܒܪܩܕܐ ܝܢܐ ܕܒܚܐ ܝܗܒܐ ܝܢܐ، ܩܕ ܐܗܐ ܕܒܚܐ، ܐܝ ܥܕܢܐ ܕܚܙܝܬܘܢ ܚܕ ܫܟܠܐ، ܚܫܒܝܬܘܢ ܓܢܘܟܘܢ ܒܚܝܐ ܝܬܘܢ ܒܕܪܐ ܕܪܘܚܝܘܬܐ ܕܐܠܗܐ. ܒܪܓܫܝܬܘܢ ܓܢܘܟܘܢ ܩܕ ܒܚܝܐ ܝܬܘܢ ܓܘ ܚܕ ܥܕܢܐ ܩܕ ܗܝܡܢܘܬܐ ܓܘܪܬܐ ܐܝܬܢ. ܐܝܬܢ ܚܕ ܡܢܕܝ ܒܪܝܢܐ ܒܪܝܐ ܝܠܗ ܩܐ ܕܝܢ، ܘܐܗܐ ܡܢܕܝ ܩܕ ܒܪܝܗ ܠܗ ܩܬܢ ܟܡܐ ܡܢܕܝ ܩܕܝܫܐ ܘܟܡܐ ܡܢܕܝ ܡܠܝܐ ܒܝܘܠܦܢܐ ܘܡܗܝܪܘܬܐ ܘܨܦܝܘܬܐ ܕܠܒܐ. ܣܒܒ ܐܡܪܐ ܚܓܐ ܕܒܚܐ ܕܨܦܝܘܬܐ ܕܠܒܐ. ܐܗܐ ܚܕܟܡܐ ܡܪ̈ܕܐ ܕܝܢ ܐܚܘܢܘ̈ܬܝ ܩܕ ܝܢܐ ܫܝܚܢ̈ܐ ܘܢܗܦܚ ܠܗܘܢ ܪܒܐ ܪܒܐ ܝܢܐ. ܘܐܝܬܢ ܪܒܐ ܚܕܟܡܐ ܐܢܫ̈ܐ مثلا ܝܡܪܝ ܗܐ ܗܩܘܢܘܟܘܢ ܒܘܬ ܚܪܩ ܕܪܙܐ ܣܘܕܢܐ. ܐܝܬܢ ܐܢܫ̈ܐ ܝܡܪܝ ܕܠܝܘܝܠܘ. ܚܪܩ ܕܠܝܘܝܠܘ، ܐܘܦ ܗܘ 44 ܝܠܗ. ܕܠܝܘܝܠܘ ܝܠܗ ܚܕܐ ܩܨܬ ܬܫܥܝܬܐ ܓܘ ܟܪܟܘܟ ܓܢܗ، ܩܕ ܐܕܝܘܡ ܫܡܗ ܟܪܟܘܟ. ܐܝܬ ܗܘܐ ܠܢ ܚܕ ܢܩܒܐ ܢܘܡܝܩܐ ܝܠܗ، ܐܒܘܟܬ. ܢܘܡܝܩܐ ܝܠܗ. ܐܗܐ ܢܩܒܐ ܕܝܢܬܐ ܕܝܗ ܠܐ ܥܒܪܐ ܗܘܐ ܥܠܗ 24 ܣܥܬ. ܝܥܢܝ ܟܠ ܟܘܬܪܐ ܟܐ ܗܘܝ ܗܘܐ ܟܐ ܫܪܝܐ ܗܘܐ، ܫܡܗ ܝܗܘܐ ܕܠܝܠܐ. ܐܚܪܢܐ ܐܢܝ ܡܘܙܝܕ ܠܗ ܥܠܗ ܘܝܠܘ، ܝܥܢܝ ܘܝܠܘ ܕܗܘ ܕܢܦܠ ܓܘ ܐܝܕܐ ܕܕܠܝܠܐ. ܕܠܝܠܐ ܝܗܘܐ ܚܕ ܢܘܡܝܩܐ ܒܕܪܐ ܕ1700 ܩܕܡ ܡܫܝܚܐ. ܐܗܐ ܕܠܝܠܐ ܝܗܘܐ ܚܕ ܢܘܡܝܩܐ ܠܦܬܐ، ܝܥܢܝ ܓܪܓ ܝܕܥܝܬܘܢ ܢܩܒ̈ܐ، ܚܕ ܡܬܐ ܦܪܝܫܐܝܬ، ܩܕ ܓܘ ܕܐܗܐ ܕܪܐ ܓܘ ܐܡܪܝܟܐ ܡܘܬܒ ܠܗܘܢ ܩܝܘܡܬܐ ܕܚܐܪܘܬܐ، ܩܕ ܢܩܒܐ ܒܫܩܠܐ ܝܠܗ ܚܐܪܘܬܐ. ܕܐܗܐ ܕܪܐ ܫܪܝܬܐ ܕ20. ܩܕ ܐܚܢܢ ܐܬܘܪ̈ܝܐ، 2000 ܫܢ̈ܐ ܩܕܡ ܡܫܝܚܐ ܐܝܬ ܗܘܐ ܠܢ ܡܠܟܬܐ ܫܡܝܪܡ، ܐܝܬ ܗܘܐ ܠܢ ܚܐܪܘܬܐ ܕܝܘܠܦܢܐ ܕܢܩܒܐ، ܩܕ ܝܗܘܐ ܐܝ ܬܓܒܪܢܬܐ ܕܚܕ ܐܬܪܐ. ܒܣ ܐܢ ܠܐ ܗܘܝ ܗܘܐ ܠܢ ܐܗܐ ܡܢܕܝ، ܠܐ ܗܘܝ ܗܘܐ ܠܢ ܡܠܟܬܐ. ܘܐܝܟ ܕܝܗ ܫܪܟܐ ܫܪܟܐ. ܘܚܕ ܡܢ ܕܠܝܠܐ ܗܘܐ، ܩܕ ܕܠܝܠܐ ܝܗܘܐ ܚܕ ܢܘܡܝܩܐ ܡܗܝܪܐ. ܘܥܠ ܕܐܝܢ ܟܐ ܪܩܕܝ ܚܕ ܪܩܕܐ ܪܒܐ ܫܦܝܪܐ، ܦܝܫܐ ܫܡܗ ܪܩܕܐ ܕܢܘܡܝܩܐ، ܐܒܘܟܬܐ ܕܝܢܝܬܐ، ܓܠܒܘܬܐ ܕܝܢܝܬܐ، ܫܪܥܬܐ ܬܒܝܠܝܬܐ، ܓܘ ܕܐܝܢ ܐܝܬ ܗܘܐ. ܚܡܘܪܒܝ ܕܐܬܐ ܠܗ ܡܘܬܒ ܠܗ ܫܪܥܬ، ܘܡܘܬܒ ܠܗ ܡܢܕܝܢ̈ܐ ܘܒܢܐ ܠܗܘܢ ܘܚܫ ܠܗ ܟܠܗ ܕܘܢܝܐ ܥܠܗ. ܐܝܟ ܐܝܬܢ ܩܢܘܢ̈ܐ ܫܪܥܬ ܓܘ ܟܠܗ ܕܘܢܝܐ، ܐܚܢܢ ܓܘ ܪܩܕܢ ܐܝܬܢ ܐܢܝ ܡܢܕܝܢ̈ܐ ܚܕܘܬܐ. ܕܘܙܘܬܐ ܐܝܡܢ ܫܪܢ ܒܥܝܢ ܗܡܙܡܢ ܟܐ ܬܠܩܢ ܓܘ ܕܐܗܐ ܝܡܬܐ. ܟܐ ܬܠܩܢ ܡܢ ܡܝܬܐ ܫܪܢ. ܕܐܟܝ ܒܚܕ ܣܥܬ ܗܡܙܡܚ ܒܘܬ ܕܐܢܝ ܡܢܕܝܢ̈ܐ. ܐܝܬ ܠܝ ܗܝܒܝ ܘܨܠܝܬܘܢ ܟܠܘܟܘܢ ܥܡܝ، ܐܠܗܐ ܝܗܒܠ ܠܝ ܚܝ̈ܐ ܝܪ̈ܝܟܐ، ܩܕ ܝܡܨܢ ܟܬܒܢ ܚܕ ܟܬܒܐ ܒܘܬ ܬܫܥܝܬܐ ܕܪܩܕܐ ܕܝܢ، ܬܚܡܘܢܐ ܝܘܢ ܒܩܘܪܒܐ ܕܡܢ ܬܡܢܝܐ ܠܫܢ̈ܐ ܩܘܠܘ. ܠܫܢܐ ܐܢܓܠܝܫܢܝܐ، ܠܫܢܐ ܦܪܢܣܝܐ، ܠܫܢܐ ܥܪܒܝܐ، ܠܫܢܐ ܦܪܣܝܐ، ܠܫܢܐ ܟܝܢܝܐ، ܠܫܢܐ ܣܦܢܝܘܠܝܐ. ܐܢܝ ܠܫܢ̈ܐ ܩܕ ܓܘ ܕܘܢܝܐ ܪܒܐ ܐܝܬ ܡܠܬܐ ܡܢ ܠܫܢܐ ܗܢܕܘܝܐ، ܩܕ ܐܗܐ ܬܫܥܝܬܐ ܕܝܢ ܠܐ ܦܝܫܐ ܥܬܝܩܬܐ. ܣܒܒ ܪܒܐ ܐܕܝܘܡ ܦܪܣ ܚܙܘܐ ܩܕ ܝܢܐ ܒܐܘܪܚܐ ܕܨܪܘܚܐ ܨܢܝܥܐ ܝܢ satellite، ܕܘܢܐ ܦܪܣܐ ܘܡܕܘܥܐ ܘܫܚܬܘܢܐ ܘܠܟܘܢܐ ܬܫܥܝܬܐ. ܐܝܢܐ ܐܚܢܢ، ܐܝܟ ܐܕܝܘܡ ܬܦܩ ܠܝ ܒܚܕ ܐܘܡܢܐ ܢܩܫ ܠܐܟܐ ܩܕ ܓܪܫ ܝܗܒ ܫܟܠܐ، ܘܚܙܐ ܠܝ ܫܡܫܐ ܕܩܕ ܚܕܟܡܐ ܫܟܠܐ ܠܘܚܐ ܪܒܐ ܫܦܝܪܐ ܐܝܬ ܠܗ، ܡܢ ܡܓܕ ܡܟܦ ܪܫܐ ܩܐ ܗܕܟܐ ܐܢܫ̈ܐ ܩܕ ܐܘܡܢܘܬܐ ܐܬܘܪܝܬܐ. ܐܚܟܝ ܩܕ ܡܙܝܕܚ ܫܘܠܢ ܡܫܬܪܟܢܐ ܗܘܐ ܐܚܢܢ ܘܐܢܝ ܩܕ ܟܠ ܦܠܚܐ ܝܢܐ ܓܘ ܐܘܡܢ̈ܐ ܓܘ ܡܘܙܝܩܐ ܘܫܪܟܐ. ܥܒܪܚ ܓܘ ܟܠ ܚܕ ܐܬܪܐ ܩܕ ܐܝܬ ܠܗ وزارة ܐܘܡܢܘܬܐ. ܘܡܚܙܚ ܩܬܝܗܝ ܬܫܥܝܬܐ ܐܬܘܪܝܬܐ، ܪܒܐ ܨܦܝܝ ܝܕܥܝ ܠܗ ܐܢܝ. ܣܒܒ ܐܝܡܢ ܡܪܚ ܓܘ ܥܒܪܚ ܓܘ ܒܝܬ ܥܬܝܩ̈ܐ ܓܘ ܡܘܙܝܐ، ܒܚܙܝܐ ܝܬܘܢ ܟܠ ܡܢܕܝ document ܐܝܬܢ، ܟܐܦܐ ܐܝܬܢ، ܚܕ ܨܒܘܬܝܬܐ ܐܝܬܢ. ܐܢܝ ܠܘܚ̈ܐ ܗܩܘܝܐ ܝܢܐ ܬܫܥܝܬܐ ܕܝܢ، ܐܡܐ ܓܘ ܐܡܐ. ܗܝܟ ܚܕ ܐܢܫܐ ܠܐ ܡܨܐ ܠܟܢ. ܟܡܐ ܕܐܬܝ ܫܘܝܫܐ ܕܕܘܢܝܐ ܩܕ ܫܚܠܦܝ ܢܩܫܐ ܕܐܪܥܢ، ܬܫܥܝܬܢ، ܐܘܡܢܘܬܢ، ܠܫܢܢ، ܣܦܪܝܘܬܢ، ܡܪܕܘܬܢ، ܗܝܟ ܚܕ ܐܢܫܐ ܠܐ ܡܨܐ ܫܚܠܦ. ܘܐܝܬ ܫܪܥܬ ܬܒܝܠܝܬܐ ܩܕ ܒܬ ܢܛܪ ܩܐ ܕܐܗܐ. ܣܒܒ ܐܚܢܢ ܢܦܝܠܐ ܝܘܚ ܓܘ ܐܬܪ̈ܘܬܐ ܕܝܘܪܘܦ، ܘܐܝܬ ܡܢܝ ܦܪܡܝ ܩܐ ܕܝܢ ܘܝܕܥܝ ܩܐ ܕܝܢ، ܒܣ ܒܛܠܒܐ ܝܘܚ ܡܢ ܟܠ ܚܕ ܥܬܝܪܐ ܒܝܘܠܦܢܐ، ܟܠ ܚܕ ܐܢܫܐ ܐܝܬ ܠܗ ܡܨܥܝܘܬܐ ܕܝܘܠܦܢܐ، ܥܒܪ ܡܢ ܫܘܠܛܢܐ ܡܢ ܟܠ ܫܘܬܦܘܝܬ̈ܐ، ܘܐܗܐ ܘܠܝܬܐ ܕܫܘܬܦܘܝܬ̈ܐ ܘܟܠ ܓܘܫܡܐ ܫܘܝܫܝܐ، ܩܕ ܠܐ ܗܡܙܡܚ ܘܬܠܩܚ ܥܕܢܐ، ܦܠܚܚ ܘܡܙܒܛܚ ܘܐܡܪܚ ܐܚܢܢ ܡܢܝ ܝܘܚ. ܐܚܘܢܘ̈ܬܝ، ܩܕ ܫܡܥ ܠܝ ܥܕܢܐ ܡܩܝܣܐ ܝܠܗ، ܒܬ ܝܗܒܢ ܦܪܣܬ ܩܕ ܟܠ ܒܥܝ ܒܩܪ ܚܕ ܡܢܕܝ ܩܐ ܚܕ ܥܕܢܐ ܠܐ ܡܕܥ ܣܩܛܐ ܗܠ ܐܝܡܢ، ܐܢܐ ܒܟܠ ܚܕܘܬܐ ܗܙܪܢ ܩܐ ܓܘܘܒ ܩܐ ܦܘܢܝܐ، ܘܐܢ ܒܥܝܬܘܢ ܚܙܝܬܘܢ ܠܢ ܡܢܕܪܫ، ܝܢ ܚܙܚ ܠܗ ܐܝܢܐ ܩܘܕܡܐ ܒܕܝܪܐ ܩܐ ܐܬܪܐ ܕܓܢܝ ܒܬܪ ܟܘܬܐ. ܒܣ ܟܠ ܕܐܝܬ ܒܘܩܪܐ، pardon، ܒܝܗܒܢ microphone ܩܐ ܐܚܘܢܝ ܡܫܬܐܠܢܐ ܕܫܘܬܦܘܬܐ. ܗܘܐ ܒܣܝܡܐ ܪܒܝ ܝܥܩܘܒ.